ဘုရားဝန္တံတကေသာပနမကရဝကုတုကံစေတနာသတ္ထာပညာဝရိယရူချောင်းမိမိတို့အလိုရှိအတောင်းတအပ္ပဆေအမြင်တို့အတောဒုက္ခခတ်သိမ်းတို့၏ချုပ်ရာဉာဏ်ရာသိညာဖြစ်သောနိဗ္ဗာန်သို့၎င်းတထောင်၅၀၀ပြည့်လင်သာတို့၏ချုပ်ရာဉာဏ်ရာသိညာဖြစ်သောနိဗ္ဗာန်သို့၎င်းမိမိတို့ကြိုးစားဆက်ပွားများစွာအားထုတ်ဆဲပြတော်ဒါနသီလသမထဝိပဿနာဉာဏ်သည်လျင်မြန်စွာမဉ္ဇဉ်တို့ကျေစုပြည့်၍နိဗ္ဗာန်တို့မျက်မှောက်ပြုနိုင်ကြသည်ရှိကြစေ။သစ္စာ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 ဟံဗန္တေသစ္စာနိနာသဟာသစ္စာနိနာသဟာအထင်ကသမ္မနာကတံသစ္စာသမ္မနာကတံဥပောတထာတိလံဥပောတထာတိလံသမာဓိယာမိ ပါရိယာမိအရှင်ဘုရားအရှင်ဘုရားသတိတော်သည်တရဏဂုံသုံးပါးနှင့်တကွာသုံးပါးနှင့်တကွာရှစ်ဆုံးသောမြတ်တိလကိုခံယူသောတိခံယူသောတိဉ္စုံပါ၏ဉ္စုံပါ၏အရှင်ဘုရားရှင်ဘုရားဒီဝိတံဒီဝိတံသဇမနောပိ သိက္ခာပဒဟံသိက္ခာပဒဟံနာသာသာမိနာသာသာမိအရှင်ဘုရားအရှင်ဘုရားသတိတော်သည်သတိတော်သည်အတ္တကိုသတ္တကိုဆွံ့ရညာတော်လဲဆွံ့ရညာတော်လဲသောတိပြေသောသောတိပြေသောတရဏဂုံသုံးပါးနှင့်တကွာသောတိပြေသောရှစ်ဆုံးသောမြတ်တိလကို ဖျာနာစေဖျာနာစေဖျာထိုင်စေဖျာထိုင်စေအလိုပေးစေအလိုပေးစေရေစက်ချစေရေစက်ချစေအချိန်အတွင်းပိုင်းခြားထားသည့်ပိုင်းခြားထားသည့်အာလျောစွာမဆုံးလွတ်တော်ပါဖျာဆုံးလွတ်တော်ပါဖျာတိတံမေပုံညာတိတံမေပုံညာအတဝဲခယံ ဝဟံဟောတုဣမံပုံညဘာကံဣမံပုံညဘာကံသဗ္ဗတတနံသဗ္ဗတတနံသာစီမာသာစီမာဣတရဏေနတဟအထေင္ကသမ္ပန္နကတံဥပောတ္ထပရမတ္ထတိလံဓမ္မံတရုကံကတဝါအပမတိနတမ္ပါတိတာ အချိန်ကတော့အတိအကျအမှတ်လို့တော့မရပါဘူးနော်။ဒါလည်းအချိန်လေးနဲ့တော့ကြည့်ပြီးတော့မှလုပ်ငန်းလုပ်တော့တာပါပဲ။ကံတရားဆရာဟောတရားနှလုံးသွင်းချက်တရားပဲအာယုံကြည့်ချက်ယနေ့သာသနာတော်နှစ် 1956ခုနှစ်မြန်မာပြည်ဝါဟာကောဇာတက်တဲ့ထောင်300ရာ80ပြည့်ခုနှစ်ဝါကောင်လဆန်း3ရက်နေ့ခရစ်နှစ်2018ခုနှစ်ဩဂုတ်လ14ရက်နေ့ဂျပန်နိုင်ငံတိုကျိုမြို့ချီအီကီစင်တာ၌ ဂျပန်နိုင်ငံပြည်ထောင်စုမြန်မာထေရဝါဒဗုဒ္ဓဘာသာအသင်း MPBA နှင့်မြန်မာယဉ်ကျေးမှုနှင့်လူမှုရေးအသင်း MCWA ထေရဝါဒပရိယတ်တိကျောင်းမှကျေးမှုကျင့်မှပြုလုပ်အပ်သောဓမ္မရန်တိမဂ္ဂဝိပဿနာ9ရက်နေ့ညမိငိမ်းအထူးတရားစခန်းပွဲရပထမဦးဆုံးသောနေ့ပထမဦးဆုံးသောအချိန်ဤပထမဦးဆုံးသောနေ့ဤဓမ္မတွင်ပထမဦးဆုံးသောအချိန်၌အလုံးသောမိဘညီပေါ်မှာနမအဆွေတော်မျိုးတော်များအား
ဘုရားမြတ်ယေရှုသာဟောကြားရမည်တရားကတော့နိဒါနဝကတံယုတ်ပါဠိတော်ပဋိစ္စသမုပ္ပါဒခန်းနှင့်သစ္စာတန်ယုတ်ပါဠိတော်ခန္ဓာဝကတံယုတ်ပါဠိတော်နှင့်ဓမ္မသင်္ကနိပါဠိတော်ဝိသုဒ္ဓိမေအထက်ကရနှင့်မဟာတိသာမဟာတတိပဋ္ဌံပါဠိတော်တို့ကိုအခြေခံ၍ဟောကြားအပ်တော်ခန္ဓာဉာဏ်ယတ္ထိယ ပတိစ္စသမုပ္ပါဒံတရားတော်ဣတနံတရားတော်ကြီးကိုမဟောကြားသိမ်မနာကြားချသိမ်တရားပိုင်ရှင်ဖြစ်တော်မူသောသုံးလောကထွတ်တာဗေမျိုးမြတ်စွာဘုရားရှင်ကိုရောင်မြတ်ကြီး၏ဂုဏ်တော်ကိုအာရုံပြုပြီးတော့နမောတတ္တသုံးချိန်ဖြင့်ညီညာဖြပြကြောလိုက်ကြပါအောင်စု ဘုရားဤအလိုတော်ကြာကျေးဇူးတော်အရှင်အရဟံတသုဖြစ်တော်မူသောမောဂုဆရာတော်ဘုရားကြီးဉာဏ်တော်ကိုဥထိတ်မှထားပြီးဟောကြားနာကြမှာဖြစ်လေတော်ကြောင့်ဆရာတော်ဘုရားကြီးယေတာတိကုံးတော်မူခဲ့သောမူလတရားလင်္ကာဆောင်ပုဂ္ဂိုလ်ညဉ့်ညာဖြပြရွတ်ပပုသောပြီး တရားပွဲစလိုက်ကြရအောင်မူလနှစ်ပြသစ္စာနှစ်ခုဘေကိုအလွာဣနာသနပဘေကိုများနှင့်သုံးပါးအစံမယံမူလဝတ္တဝနှင့်ကာလသုံးပြာရှင်ရာကျက်စဲ ဤရှိတွေ့ကိုအယေချက်မှသိစေအပ်သည်တဏ္ဍာမလွတ်ကြောင်းဤသာဓုသာဓုသာဓုအလုံးမဲ့လောက်ချစ်တိချတာမြတ်တာတော့ဣရိယာပုတ်ဖြင့်စိတ်ချမ်းသာလို့ထိုင်သည် ပါကြလက်တန်သောတရားဓမ္မများကိုအာရုံတစ်ပါးဆင်မသွားပဲဆက်လက်နိုင်ရုံမှတ်သားနိုင်ကြပါဘူးသူအားလုံးကနေ့တရားနာကြွလာကြတဲ့ဓမ္မပရိသတ်အပေါင်းသူတော်ကောင်းတို့နဲ့တကွာဘုရားမြန်မာဂျပန်နိုင်ငံမှာအကြောင်းအမြင်တွေရောက်ရှိကြပြီကုန်သောမြန်မာနိုင်ငံတိုင်းသူတိုင်းသားများနဲ့တကွာမြန်မာနိုင်ငံလူနိုင်ငံသားများနဲ့တကွာဂျပန်နိုင်ငံ ဒေတာအတိတိနေရအတိတိတဏ္ဍာလုံးအကျေဝန်းမှာလေ့ထိုင်ကြပြီကုန်သောအလုံးသောဘုရားအနန္တတို့သည်ကိုဤကျမ်းမှာခြင်းစိတ်ချမ်းသာခြင်းဟရိယနှလုံးအိမ်ဤကြည်လင်တန်ရှင်းခြင်းနှင့်ပြည့်စုံကြပြီလျှင်ရှင်တော်မြတ်ဗုဒ္ဓဟောကြားတော်မူခဲ့သည့်မြတ်တစ္စာဓမ္မဒေသနာများကို နာလဲနာနိုင်ကြပါစေနာတဲ့အတိုင်းလဲတိကြပါစေတိတဲ့အတိုင်းလဲကျင့်ကြံကြုတ်ပွားများအားထုတ်ပြီးဤဘဝဤခန္ဓာနှင့်အရိယာပုဂ္ဂိုလ်သူပုဂ္ဂိုလ်မြတ်သူတော်ကောင်းယတနာအရိယာအစစ်ကြီးတွေဖြစ်ကြပါစေလို့ သစ္စာဓမ္မဖြင့်ကျေးဇူးမဆမိမှာမေတ္တာအာတိတမေတ္တာဝန္ဒနာဖြင့်ရှေ့ဥစွာမေတ္တာပို့လို့အပ်ပါတယ်အလုံးကျမ်းမှာချမ်းသာတာသနာပြုတော်မူနိုင်ကြပါစေ ကောင်းပြီမေတ္တာအာတိတမေတ္တာဝန္ဒနာဖြင့် ရှေးဥစွာမေတ္တာပို့လို့ပြီဆိုတော့သစ္စာဓမ္မဖြင့်ဘုန်းကြီးတို့
ဆက်လက်ပြီးကျေးဇူးဆရာမှာဖြစ်ပါတယ်အဲ့တော့ဒီကနေ့ကျမ်းမာပြလို့တဲ့ဓမ္မသဘင်ဒီဘာကိုရည်ရွယ်ပြီးလုပ်ကြတာလဲဘာအတွက်လုပ်ကြတာလဲပြီးတော့အဓိကကတော့တရားအထုတ်ဖို့တရားစကံပုံစံနည်းနည်းလုပ်ကြတယ်ကောင်းပြီတရားဘာကြောင့်အထုတ်တာလဲဘာလို့ခြင်းတို့အထုတ်တာလဲမိမိလိုချင်တဲ့ပန်းတိုင်းကဘာလဲအဲ့ဒီပန်းတိုင်းရဲ့အနစ်သာရအဓိပ္ပာယ်ကဘာတွေလဲတရားအထုတ်ဖို့ကဘာကိုရည
ไม่รู้ป่ะนี่ตรีมาหลุดป่ะงาบ่เนี่ยโดบ่ป่ะว่าตะตอเนี่ยอ่ะไม่ติดตัวเนี่ยวิปัสสนาตัวเล็กๆวิปัสสนาอะไรมาตัวเนี่ยยาสกันตัวกูเล่นยาสกันมั้ยตัวเนี่ยอุปสรรคกูเล่นอุปสรรคมากอุปสรรคอะไรนานเลยเนาะอ๋อตัวเนี่ยอดุบะตัวอดุบะอะไรตัวเนี่ยสุดๆตัวไล่ตามไปตัวเนี่ยเย็ดเลยสุดเลยไล่ตามไปบาเทลุเดราแล้วไม่ติดบาเทลุตัวดาแล้วไม่ติดอ๋อตัวเนี่ยอดุบะก็ไม่รู้อดุบะเลยอ่ะไม่ปันโนเจนก็
ตะเกติลาบ่มะดีอะราเนี่ยลงชาป้าชาเนี่ยเตยตาป้าย่อบ่มาผิดบ่บ่ตุถ่ายอยู่เปลี่ยนบ่เอ้ออะไรอยู่อะผิดมาคันเนี่ยอะไรไม่ชื่อเสียงเนี่ยสวดเนี่ยอะไรผิดมาซื้อโหลไว้สาสรณะตันตันเนาะเด้ไว้สาตีหมูสรณะจิหมูตีบี้มาบ่รู้อ่ะมั้ยเชี่ยเลยอะไปอย่าไปเอาเนี่ยตุ๊ดแต่ฉิงเนี่ยโกลุ๊ดแต่ลูกก็ก้องๆที่ตีอ๋อจุษา ปิปิติปิปิဆိုရင်အဲ့ဒီမိမိတိထားတဲ့လုပ်ငန်းရဲ့အနှစ်သာရကိုပေါ်လွင်အောင်ကြိုးစားပါတကယ်ကြိုးစားတာလို့ရှိရင်အဲ့ဒီအလုပ်ရဲ့တန်ဖိုးနဲ့ညီမျှနဲ့အခွင့်အရေးကိုညီမကြီးရလာမှာဖြစ်ပါတယ်ဒါဖြင့်တရားအထုတ်တဲ့တရားရဲ့အနှစ်သာရကိုမရတာဘာကြောင့်ဒီဘာကြောင့်အထုတ်တာလဲဆိုတော့အခြေခံသဘောတရားကိုနားမလည်လို့ပဲဖြစ်ပါတယ်ဒါကြောင့်မလို့ဘုံမလို့ဒီမှာအခုဘုရားတို့ပြောပြောပို့ပြပ
ခုလည်းမဟုတ်ဘူးတင်ချရင်းနဲ့ဝန်နိုင်တယ်တင်ချရင်းဆိုတာကစာလို့တော့ရင်ဝိစာအာပါဠိလိုပြောဝိစာပေါ့နော်တင်ချရင်းကဝိစာအဲပြီးတော့ဝန်ညာရင်းကသရဏဝိစာသရဏတန်ပန်နော်ဒါတို့အလုံးတူပြီးသားဘုရားဘာသာမှန်ရင်ဒါဖရာဂုံတော်ကမှဒါပါပြီသားဝိစာသရဏတန်ပန်နော်ဝိစာကတိမှုသရဏကခြင်းမှုတိတိမမလိုရမလဲခြင်းအဲဒါမျိုးပြောရမယ်ဆိုပါဗျာမြတ်စွာဘုရားရဲ့လမ်းကြည့်မှုကတိတိမခြင်းဒါကြောင့်မောကုဆောတော်ဘုရားကြီးကရှင်တော်မြတ်ဗုဒ္ဓရဲ့လမ်းစဉ်အတိုင်းသူစီရောက်လာတဲ့တပည့်တွေဘတော်မှအရင်တော့တရားကိုလာချုမှထိုက်ဘတော်မှမခိုင်းအရင်ဆုံးဒီဓမ္မရဲ့သဘောတရားကိုဝိပဿနာရဲ့သဘောတရားကိုနားလည်အောင်ရှင်းပြရတဲ့သဘောပေါက်အောင်ရှင်းပြရတဲ့ပြီးတော့မှဒါဘာကြောင့်လုံးဝလာလဲဆိုတဲ့အနှစ်သာရကိုဟိုနားလည်နိုင်တဲ့အတူချင်းလို့ရဖြစ်အောင်ရှင်းပြရတယ်ပြီးတော့မှ9မိနစ်10မိနစ်နိုင်ဝက်တနိုင်စသည်အပြင်ပေါ့နော်အချိန်ရရလို့ပိုက်ချလို့ဆိုတော့ကြာကြီးဟာအလုပ်လုပ်ခိုင်းပါလေတော်တော်ပြောရင်မတိပဲနဲ့အရင်အလုပ်မလုပ်ခိုင်းဘူးအတိညာအရင်ပေးပြီးမှအလုပ်လုပ်စေတယ်အဒီမှလည်းပဲဘုံမလို့ကလည်းကျေးဇူးရှင်မောကုဆရာဘုရားကြီးရဲ့အလိုတော်ကြပါနော်ဘုရားရှင်ကိုရောမြတ်ကြီးရဲ့အလိုတော်ကြကျေးဇူးရှင်မောကုဆရာဘုရားကြီးရဲ့ဥပနိတ္တရာအတိုင်းအတိညာရင်ဆုံးရှိတော့ပြတယ်ပြီးတော့မှကျင့်ခိုင်းတယ်အဲ့ဒီလမ်းဆက်ကပါဆိုဒုက္ခပฏิပဒါခိပပညာတဲ့စာလို့တော့မြန်မာလိုပြရင်အဲချမ်းမြမ်းတာတာနဲ့ကျင့်ရတယ်တရားလို့တရားမြတ်ငြိမ်းအေးတဲ့ရတ္တကိုလည်းပဲမြန်မြန်ဆန်ဆန်ရရှိတယ်ဟုတ်ပြီနော်ကဲကောင်းပြီကောင်းတော့ဟောတဲ့အကောင်ကဘုရားအမေးအဖြေနဲ့ဟောမှာမဟုတ်လို့အငြင်းနဲ့မေးပြီဆိုရင်ဖြေနိုင်အောင်ကြိုးစားပါဟုတ်နော်အမေးဖြေနေဟောမှာဖြစ်ပါတယ်မေးရင်ဖြေနာတရားထိုင်တဲ့အချိန်ကတရားထိုင်တယ်လို့ပြောထိုင်ပါတရားနာတဲ့အချိန်မှာတရားနာတဲ့တော့နာတာတရားနာတဲ့အချိန်မှာထိုင်နာလို့လို့နာတာလို့လို့တရားထိုင်တဲ့အချိန်မှာထိုင်နာလို့လို့နာလို့ဟုတ်လို့လို့ဒီလိုလို့မလုပ်နဲ့တရားနာရင်တရားနာတဲ့ပုံစံနဲ့တရားနာတရားထိုင်ရင်တရားထိုင်တဲ့ပုံစံနဲ့ထိုင်အဲ့ဒါမှပူကျေလို့ညာမှာဒါနဲ့ဟောတဲ့တရားပေါ်မှာတော့အခြေခံသဘောတရားဖြင့်ဘုဒ္ဓရာပေါ့ဟောတဲ့ဆရာကတကယ်ကိုအတိညာဘိုင်းကိုဦးစားပေးခေါ်နေတလားကုသိုလ်ဖြစ်အောင်ခေါ်နေရလားတမာတိရအောင်ခေါ်နေရလားဒါအပေါ်မှာအခြေခံတယ်မှန်ပါပါအတိညာတွတ်တက်အောင်ခေါ်တဲ့ပုံစံမျိုးနဲ့အတိညာတွတ်တက်အောင်တရားနာမဲ့ပုံစံမျိုးဆိုရင်မျက်စိကိုဖွင့်နားကိုဆွဲပါစပ်အသင်ပြေအဲ့ဒါအတိညာပေးတဲ့တရားပဲမှန်ပါဟုတ်လားအာဒီမျိုးကံတရားလောက်နာနေတဲ့ကိစ္စကတော့ကိုယ့်ကိုငြင်းတက်တာပြဿနာရှိဘုရားက
ติดละไม่ติดละพอตละพอตละปุ๊ดเล่นเนี่ยตาสว่าเจเนอไดยะยอกเนาะอติปัญญาไปได้เตยามุโลยะสิโหพุ่นน้าโหสุตะซะอติปิปุตตุสนิยะตะภาวะกาโดเรนจะมันเอกสารอัตตริตากุหะตะยะตมาริติโหสระตองตองเลยเลยกิสะโซโลเจนะฮะเนาะงามเนี่ยเอาเปรียบเลยค่ะงามเนี่ยตมาริติโหเจนะเนี่ยนะ ยังไม่นักลิมิเนล่ะมาแล้วนะฮะจะได้ตัวมาบ้างไงก็รู้ปุถุชนตะบาวะอมตะตมาริติบุตรเลยได้เกษตรมุเยแต่เจ้ามือตู้ตมาริพันธุ์สุดแต่อันนี้เนี่ยดีธรรมะบอกมาอายุจะตัวอ๋องเตยลงสกลงในสกลงทุกทบตัวอ๋องรู้อเมนเนี่ยพี่ฮอบีเลยบ้าจะอเมนเนี่ยพี่เนี่ยฮอบีแล้วก็ยี่เลเจ้ากูก็สกลงในสกลงในที่มีอ๋องที่เราติดยันรุ่นตัวอ๋องที่บอกมาอายุใส่ละอ๋องสุดรู้มา ซวยสอนมุเตยะอันนี้เนี่ยดีฮอเรสยาลมาริวาทาโอ้โทเลทอดแต่คนละหม้อเลยเลยเหี่ยวอะไรล่ะแต่ซวยสอนไม่ได้ล่ะซวยสอนมุชิมาเพียงมาดิโทเลทอดยาเลยควดเลยหม้อยาเลยเลยหม้อเหี่ยวยาเลยทุกทอดคนมาเลยเหี่ยวอะไรล่ะเอาเป็นที่ผมมาอายุจ้าเนี่ยมาทำอาชีพเนี่ยดูยากจังเราอยากทำมาเพียงแค่ก้าวมันจะไปพอดีลงมีดอกไหมท้องสั่นไปพี่บอกนะเราท้องสั่นไปพี่มาดูดีป่ะเพราะฉะนั้นบาปที่เราเตะอัดตัวกัน เขาสั่นเขาสั่นไม่ดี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 เขาสั่น
보이로 말로 기자에 네반서가 예이라 네반서 말해 예이라 맞다 맞다 네반서 말해 예이라 예이래 그거래 알아 네반서가 예이라 그래 별로 예이라 그래야 소 예이문 한 명씩 돼 아니 예이문 한 명아 발이 내는 명이 남았대 길리다만 예이제 남한테가 말해 길리다만 예이제 남한테가 길리다만 예이제 맞아 남한테가로 칸다 도카마 예이제 남한테가 말해 칸다 도카마 예이제 내가 길리다만 예이제 내가 칸다 도카마 예이제 알아 내가 막 길리다만 예이제 수다가 디 신동이야래 내가 칸다 도카만 예이제 수다가 디마야래 내가 တဏှိ ပြောလို့ရှိရင်ခန္ဓာဒုက္ခဆိုတဲ့နေရာမှာဖြစ်ဒုက္ခနဲ့ပြတ်ဒုက္ခကိုယူလိုက်မယ်ဆိုရင်ရှင်သုံးပါးနဲ့ပဲဖြစ်ဒုက္ခနဲ့ပြတ်ဒုက္ခတွေရဲ့ငြိအေးတဲ့သဘောကိုမြင်နိုင်ပါတယ်ဟုတ်လားနော်အဲ့တော့ဖြစ်ဒုက္ခနဲ့ပြတ်ဒုက္ခကိုမြင်နိုင်တဲ့အတွက်ကြောင့်မလို့တို့ကအရင်ဆုံးဖြစ်ပြနေအောင်ကြိုးစားရမယ်ဒါပြင်နိဗ္ဗာန်ဆိုတဲ့စကားလုံးကိုရှေ့ဥစွာရင်လို့
배가 니이라는 미인 띠기레다마 니이 남한테가서 하나도다마 니이 그다음 니이 묵수래 라따구 루진로 위빠뜨나 대하고 아트다 루라인구나가 가방마 시점냐 뿌뿌여여 들어와 안난다 배 가방 배낭냐 배 로까마 배 피피 들어와 안난다 샤자 부자 용자 간자 알루고 미지라 제빵으로 제빵으로 미지라 냐말로 냐말로 미지 샹으로 샹으로 미지 아메리칸 나나나나 시대 포고리 바다 루미 먹고자 메지 바 필루 시와 샤라레 미지 또 파네트 그러시네 바 필루 시와 샤 창아제로 냐마디안 이제 빨리 나와 바 필루 샤프 사가미자 창아제로 티가 창아제로 왜 그래 너 창아제로 알아 그래 빌리안 나이디 메지라 그게 창아제로 밀리아나이 미지네. 되게 찬나비라. 찬나봐. 가장 30 번가 독하고니. 독하고마. 찬나 아스코 샤루아로. 베니네마 미야나야. 다비엔 아니 찬나 아스코 되게 루진네 솔루시나. 30 번 칸다예. 빈바 피데 피독카 피독카로예. 녜이야도와 녜나이어. 对呢啊进呢啊都啊就这样的那种你去都看别都看的也送呀去的多点不明不呀对哎呀送都把你要弄呢
ဖြစ်ပြမြံလို့ရတယ်။ဘာမြံလို့ရလဲ?ဖြစ်ပြမြံလို့ရတယ်လို့ခေါ်တယ်။ဝိပဿနာလို့ခေါ်တယ်။ဒါပေမဲ့ဝိပဿနာဘာကြောင့်အားထုတ်တာလဲ?ငြိမ်းအေးခြင်းလို့ဒါယူကြလိုက်။ဝိပဿနာဘာလို့အားထုတ်တာလဲ?ငြိမ်းအေးခြင်းလို့။အဲ့တော့ဒီငြိမ်းအေးတဲ့နေစနစ်တွေကိုရှင်းသုံးတဲ့နေရာမှာဒုက္ခပရိဒါသနာပညာ။ဒုက္ခပရိဒါသနာတွေတချို့ကြတော့ဒုက္ခပရိဒါဆိုတာဘာပြောလဲ?စဉ်းစဉ်း
또 보기를 메소비아에 달나가 삐냐 히 위목다 코 뚜띠마 담아티티냐나 뺏사 네빤니냐나 냐말로 배워놓으시니 메소비아가 디 뚜 얘는 땡차게가 네슬리 땡차만나고 봐야 가마 삐냐고 시바삐 바오 시바리 삐냐고 시바삐 그러잖아 냔 삐냐네 독하고 눈약세 냔 삐냐네 독하 독하이마 가야 냔나로 끊으시나 가야 냔나 카나 꾸고 인니 비로마 찬강 사라야 삐냐고 인니 비로마 찬강 사라야 맞잖아 맞나로 집안 바오 인니 비로 ก็ยังฮะซาโดดก็ได้ตะลุงนักงานจริงๆเลยสึกกระปุนักงานเที่ยวยินดีอยู่ปัญญาปัญญาตะลุงนักงานจริงๆกระบาลงตั้วหมดน่ะพาโดปัญญาปัญญาชั่วตุได้น่ะดูก็ได้มาตุได้น่ะดูก็ตุรุขันน่ะลงน่ะก็กายะบ่ฮอดมั้ยล่ะตุรุก็ได้ป่ะปัญญาปัญญาสิก็อยู่ล่ะแต่กระบาลงตั้วหมดน่ะก็ได้ใช่มั้ย ปัญญาก็ปัญญาตะลุอี้ชิชิโลตะลุนักงานติติเลียตะกะบาลงโหสมุนเนี่ยสิบาเปอตุ๊ดตาลงไปนักงานบาจังปัญญาบาจังมันโหตะชู่จ้ะดิปัญญาแม่นี่แหละอาการะขณะกูก็ยินนี่อยู่อ่ะสรุปจริงๆเนี่ยติดละวิปัตตนาอัตตะเนียมาเลยเลยปัญญาชิบามุปิสรณะอาเนี่ยนายตรงนายไทยงานายไทยเซนายไทยสังงานายไทยมะซ่อมเยไทย งูยูเนี่ยไทยตุ่ยเนี่ยไทยกอกกุ้ยเนี่ยไทยอะพาเจ้าตุงอ่ะปัญญาชีบามาอยู่โหลปัญญาရှင်ก็เตย้าหน่ายในยุคนั้นน่ะกว่าจะสิปัญญาแม่ก็เป็นๆปั้นๆซะๆแท้มายุคนั้นน่ะกว่าจะสิเพราะบอกแล้วมั้ยเนาะครับครับพ้นแต่เพราะบอกครับครับครับอาจารย์มันปัญญาแม่ก็ปี้จีมาลุยาปั้นน่ะกูเห็นได้ တော့ဘာငါလည်းလာမယ်။ငါလည်းပါ။အဲဒါကြောင့်မြတ်စွာဘုရားပေးတဲ့နိစ္စနဲ့ကပညာအားတွေကနည်းလာတဲ့အခါကျတော့ပညာအားတွေကနည်းလာတဲ့အခါကျတော့စရဏအားကိုကိုးစားပြုကြတယ်။တော့ဘာလို့လဲ။ငါလည်းပါ။အဲဒီစရဏအားကိုဘယ်လိုပုဂ္ဂိုလ်ကြီးကိုးစားပြုတယ်လဲ။ပညာအားကိုဘယ်လိုပုဂ္ဂိုလ်ကြီးကိုးစားပြုတယ်လဲ။ပြန်ပြီးသုံးသပ်ကြည့်တဲ့အခါမှာတို့ဘုရားရှင်ကိုယ်တော်မြတ်တိနဲ့ထပ်တော်တော်တွေမ
u s i a s a d i a n g o n a di m i l k a m u s o l b a l o s o l s e di l o n g a n l o w a l a pinyin t a n a n g o c i n g a l a p a i l i a l o m a t u y a pinyan nyan a n e l e a k a j a r o s a r n a a u u t i b i t o a r e pinyan nyan a k a n e p o g o l i j a r o p e y a n a i n e l e p e y a w e s o m a t o n a m a n d a k a r a n a n a y a n a p h i t e s u r a l e Alung cawu ma pono, kadang wesa wu cikan do, di a ene, sarana wu cikan do a, nai panjau cawu tuare ni ama, pinya wu cikan ni tuare do, lan cawu ne, di tamata wu cikan do, lan cawu na kusi, ta cuka tamata ka ni bido ma, di nyen chana ni bido jau tuare, ta cuka pinya lan ka ni bido ma, nai panjau jau tuare, solo jau lan na kusi, arau salu toye. ตมถะยานิกานั้นเสร็จเนี่ยวิปัตตนายานิกานั้นเสร็จนั้นเสร็จแล้วอ่ะติชะอธิอธิเฉกันนี่น้าเลยบ่รู้เลยกูก็เบลั้นอ่ะตั้วมาเลยเออถ้าเราต้องตัดตัดบ่รู้เลยถ้าไม่ต้องตัดตัดเนี่ยเนาะกูตั้วดิละนั้นจังละกุติตองกูตั้วได้อาการดิละนั้นดิแกถ้าเราเพลนั้นเนเนยอมละถ้าเราก้วยปัดตั้วมาละเตะตั้วมาละก้วยไว้ตั้วมาละดิละนั้นละถ้าเราก้วยๆตั้วน้าเลยบ่รู้เลยเจ้ามันเนี่ยเราทีเนี่ยแหละทีเนี่ยก็มาเลย วิปัสสนาลั้นเนี่ยได้ตั้วมาแล้วใช่มั้ยตมถะนี่กล้วยวาดไปแล้ววิปัสสนาแล้วนี่ไปแล้วมาวนยามแล้วนะครับแล้วก็ตมถะยานิกานั้นเสร็จเนี่ยวิปัสสนายานิกานั้นเสร็จเนาะมาแล้วเอริมาอฉีกันเพิ่มขึ้นมั้ย
ตมาริโกเอโซติทาบิโรมาตมาริโกตะลานะลาตองลาไอไทเนคามะไนโกตะไนนะไนตองไนเลไนงาไนเซไนสะงาไนนะสะลีไนอะไรนี่ตัวละตอดีดิสรณะปอสรณะอาวะเฉยๆอยู่ว่ะอะไทจิเวไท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 สรณะเกอะอะลุจิเวอะปิโรวะ ဟုတ်လားနော်အလုံးကြည့်တဲ့အပြုပါဒီဝိပဿနာဉာဏ်ကံတန်ချောင်းကသူကဉာဏ်ပညာရှေ့သွားပြုထားတဲ့အတွက်ကြောင့်ဉာဏ်ပညာအာယုံအာလုံးတို့တည်သူတို့ဝိပဿနာအာယုံလေးကြည့်မယ်အရှုခံတရားတွေဘာသူဉာဏ်ပါနေတာဟုတ်ပါပါနော်ဉာဏ်ပါနေတဲ့ပုဂ္ဂိုလ်ကတော့အရာရာတိုင်းဒီအရှုခံတရားတွေကြည့်ဖြစ်နေတယ်ဆိုလိုချင်တာကတော့ကျွမ်းကျင်လိမ္မာတဲ့မုတ်ဆုံနဲ့မကျွမ်းကျင်တော့မုတ်ဆုံတားကောင်
belu kwa cha ma chuan chin ne mo so di ta kaung ta kaung mo mi bu ya de niya ta khu ko yu ya pe sai ni de niya ta khu yue pi lo ma tu ga di niya ma di ta kaung ga yi la taw tat de asa la sa tat de tu a la ko ti tha pi lo ma tu ga lo ya a la ko me ya ma chin ba lo ya chin na ta chin na la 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 ti la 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 ti la ji na ga ma da jan ba ka de te ko na ko ko ma Nenang sahdi cewa, kerana macam cewa ni, musuh di, nenang cewa macam, di tak macam cewa ni musuh jaga, engah tua lelaga cewa. Kau ni apa bapa? Bapa apa? Anjir, tu yang sebut, tapi tema ni cukai mac, tu hata orang yang ni tu, kau ni, hata orang bau leser tu, nampak, nanti cewa ni nampak, tak ada orang ni. 打港的话，南门那边那个车呢？啊，就全部都啊，人家啥车在车车的，好不啦？喏，啊，他讲了，第人家是这个赚钱的嘛嘞，没收的。打港的，他可能你嘛，啥可能？你查嘞？所以呢，赚钱的嘛嘞，不贵呀，打港的盘的嘛，他第一年的多少个嘛盘呢？他们他那个嘛，多少个盘呢？过来，好不啦？第没赚钱的不贵的了，他们他有五十倍的多少嘞？ 哎，家里的婆娘，这边的好，也没心地方的。怎么他南疆的亲戚，不如见俺的。我把那南疆的亲，不如见俺的。不如见是你，怎么他家里干蓝色？不如见是你，我把那家里干蓝色。那他家姓郭的，那就罗金的蓝色，那白蓝色。郭也是家里的，白蓝色。郭白蓝色，怎么阿里亚皮毛皮肤？哎，老阿里亚是个白的，哎，蓝色是个白的，白的是个白的，白的是个白的，哎，老我听俺的，他妈家的了。 เนี่ยเช็คกับคุยจุดสามไปไหมบ้านเราคุณลุงที่ลุงนั่งยามอยู่มาจ้าเราคุณลุงเตรียมตัวเตรียมพิพิธภัณฑ์ด้วยนะอาจจะเตรียมมันเลยแต่แก่กว่าเลยแล้วเตรียมมันเลยยาร์เอชเช็คเดียวตัวอันนี้ตาก้าป้าปารีเนี่ยป้าบุตรมาลุลาลุลาใช่จ้าแต่ยาสักคำวันเนี่ยสักมาถ้าอ่านตัวก็มาถ้านิสันเนี่ยจุดละนิสันเนี่ยจุดละ ยาเนี่ยเฉยอาเป็นคาริกะตัดเป็นคาริกะสามารถอยู่ได้เนี่ยมาลูกแดงตุ้มยาไตตุ้มลงมาป่าเนี่ยก้อนหนึ่งกูปีนตาปุ๊บได้อันลองทำมาลมยาฉีดลงปุ่มแม่อาทุ่งเฉยสุดเลยอันนี้ทำยังไงตัวยิ่งไหลเนี่ยยิ่งแทงสายตัวยิ่งเยาว์ยิ่งเวียนในงานตาวันข้างหน้าตาวันท่านสองยิ่งอันลึกๆในยิ่งเนี่ยอันลึกแทงมาป่าวจะได้สักสันยิ่งในวันนี้เพียงพอแล้วมา เอาละเนาะเนียไม่ยุ่ยตั้งแต่ยานิการนั้นสิ่งนั้นเนียยุ่ยอะไรวิปัสสนาญาณิการนั้นสิ่งจวนจนนั้นเนียไม่ยุ่ยอะไรสรุปจะนะครับตั้งแต่ญาณิการนั้นสิ่งที่ลูกข้ามาที่ยุ่ยอะไรวิปัสสนาญาณิการนั้นสิ่งที่ตั้งแต่ที่นั้นสักครั้งเดียวก็มันจะเชื่อเลยอันเลิศเลยเนี่ยเชื่อเลยใช่ไหมนะไอ้ตัวเนียยุ่ยวิญญาณเนี่ยติญญาเนี่ยวิปัสสนาญาณเนี่ยเนียไม่ยุ่ยเป็นเนียไม่ติญญาอยู่ไปหาดูเจ้า เนี่ยไม่ยืมเลยถ้าเขาบอกผิดว่าอย่างนี้สิบุยังไม่รู้ไหมเนี่ยยืมมาอย่างไม่ยินชันยินเนี่ยเนี่ยยังไม่ยืมยากเลยเนี่ยยินชันยินเพื่อให้ดูเจ้าเนี่ยไม่ยืมยากเลยถ้าบอกผิดเลยแต่ก็เนี่ยที่ตั้งเป็นโอเคเลยที่มาเลิกกันหรือเปล่าที่มันไม่ตั้งราชาระบุก็ตั้งราชาระชื่อเสียงเลยจ้าเนี่ยเนี่ยเสียงเลยยาวเลยทำไมนะ
ပဆက်လည်းရမယ်ညီလေးညီချင်းမကောင်းဘူးမှန်ပါဗျာဒါပဲဒါပြီးမှာပဲဟဲ့နော်ပဆက်လည်းရမယ်ညီလေးညီချင်းရမယ်ဗုဒ္ဓရဲ့စိတ်နဲ့လက်ပါကိုလည်းပဲတွိုင်းလိုင်းနဲ့ညီညီချင်းချင်းလဲလဲနေရမယ်မှန်ပါဗျာဟဲ့နော်တွိုင်းနဲ့ခုနကကျွမ်းကျင်သိမ်ပါတဲ့မဟုတ်ဆိုတဲ့ညီလည်းများဟာရည်သူ့တဲ့ပါတော်မယ်ပါကောင်ပြင်းများချိန်ကြောင်တိုက်ပြည့်တဲ့တမ်းပြီးတာအဲ့ဒီဆက်နေလို့သွားပါ
เอติอติญาณမျိုးရတယ်ဆိုတာတဏ္ဍာပုဂ္ဂိုလ်တွေများဘူးဘယ်လိုပုဂ္ဂိုလ်တွေရတယ်ဆိုတာတဏ္ဍာပုံညာတိစိနာပုံညာဝန်တာဝလာပြီးတော့အပပုံညာကရဟစီပက္ကနိတုမဟုတ်တရားအဲဒီလိုအရေးအချင်းမျိုးဆိုတာရှေးကပါဠိဘုံကံရှိခဲ့တဲ့ပုဂ္ဂိုလ်တွေမှာအဲ့ဒီအရေးအချင်းမျိုးရတာပါဠိဘုံကံအားနည်းတဲ့ပုဂ္ဂိုလ်များလျော်ထိုင်အဲ့ဒါ၄နိုင်၅နိုင်ဆက်တယ်ဆက်တဲ့နိုင်တလား၅လား ဆက်တိုင်းထိုင်အဲ့ကြမှာသူများတည့်ရတဲ့နေရာလေယုံနေအဲ့ဒီ၅လထိုင်ဆိုရတာသူ့အကြောင်းကျွန်းနေဖြစ်လာတာဟုတ်ပါလားနော်တင်ကြားပေးတဲ့ဆရာရဲ့အခြေခံစနစ်ပုံမှာအများကြီးမူတည်တယ်ဟုတ်ပါလားနော်သူများမဟာရီယာလုပ်နေလို့မှားပါလို့ပြောတော့မမွေးပန်းတက်တယ်လို့ဒီဘက်ကနေတော့ပညာကြီးဝိမုတ်တာတဲ့သွားနေတဲ့ပုဂ္ဂိုလ်လည်းမင်းတို့တလောက်လေးလုပ်ငန်းဘယ်လိုတရားရမှာလဲသွားမပြောသေးဘူးဘာဖြစ်လို
papa tu ai lu lu ma yang lu ai lu wa de ma ba sa ai to ko bo nga ha we on lu ma yang lu la nga ni ya me yue nyin cha lu ne ne lu la so da ta ya na ti la ta ya na ga lu ngan na ko ko khwa cha ti la a la ko ye bong kan a lya ba ko phit la ba le me a lu do ba bi na ka ka mi da ne tu tu lo ba lu ta ya a thut da ba lu chin lu la နော်ပါလေနိဗ္ဗာန်ပဲပြောကြည့်ပါဦးပါလေကျွန်တော်လည်းအဲအဲ့ဒါနိဗ္ဗာန်လို့ကျလဲအဲ့ဒါနိဗ္ဗာန်ဆိုတဲ့နိဗ္ဗာန်ရဲ့ဘုရားပါဠိနာပဲလို့ဖွင့်ကြတယ်ဆိုလို့ရှိရင်ဒီနိဗ္ဗာန်ဆိုတဲ့ဘောတရားကိုလည်းဆိုပြတာအနိစ္စဝတ္တသင်္ခါရဥပါဒဝယဓမ္မီနော်ဥပ္ပစ္စတဝါနိရောဇံတိတေတံဥပတမောဒုက္ခဟောတဲ့အဲ့ဒါပါဠိမြန်မာလိုပြောတဲ့အခါကျတော့နိဗ္ဗာန်ဆိုတာတဲ
가 피, 아내사 가 비에. 띵카라 가 피, 아내사 가 비에. 다자물로 남한테 말하다가 피, 비에. 남한테 가발에 피, 비에. 여기도 막 이제 신자면 남한테 가 피, 비에. 내가 이제 신자면 남한테가 남한테가 아내사 왔다 띵카라. 다가 남한테 받이. 남한테가로 오빠 다워야 담이노. 남한테가 피, 비에. 또 봤다만 저래. 남한테가로 오빠다워야 담이노래 오빠다 피다 외야서다가 뺏다 담이노래 담아래 피다래 담아 뺏다래 담아 어너 알아 드네마 피다워래 담아를 거래 뺏다워래 담아를 거래 담아서가 배하래 피리가 너무 이별하라 포기비사 벼 초라래서 가는 이별하라 피리가 너무 나타내 이별하라 담아서가 배하래 남한테 ကိုယ်တပါဝါနဲ့ကိုနားလေအောင်ကိုယ်စကားနဲ့ကိုနားလေအောင်ရလို့သူများဖက်စားလမ်းစမ်းနဲ့ဆရာပြောမှသူများဟောမှနားထောင်တတ်တဲ့ဓမ္မကိုကံလို့ခေါ်တယ်ခန္ဓာကပြောပြတဲ့အရာဝတ္ထုကိုအမှန်နဲ့သိတာကိုဓမ္မဉာဏ်လို့ခေါ်တယ်တို့ကနိဗ္ဗာန်ပါမယ်ဆိုရင်ကံလမ်းကပါလို့များဉာဏ်လမ်းကပါမယ်အဲ့ဒီဉာဏ်ကြောင့်တည်းကံကိုအခြေခံရတယ်တို့တရားနာကံပေါ့ ခုနေ့ရှင်းတယ်ဓမ္မကိုသိတာကညာပေါ့ဒါပေမဲ့ဓမ္မဆိုတာဘယ်ဟာလဲဖွင့်ပြပြမယ်ဓမ္မကိုဖွင့်ပြပါဠိတော့ပါပြောတော့အတ္တနောတပါဝေဒါရီတိတိဓာတုအတ္တနောတပါဝေဒါရီတိတိဓမ္မဓမ္မကိုဟိုဝိจุခွဲ့တာညမလို့ပြောရင်သူတဘောသူဆောင်လို့ဓမ္မညမလို့ရှင်းရှင်းညမလို့ပါလဲလေသူတဘောသူဆောင်လို့ဓမ္မပြန်ပြော သူတဘောသူဆောင်လို့ဓမ္မပြန်ပြောသူတဘောသူဆောင်လို့ဓမ္မအဲ့ဒါကပါဠိကိုမြန်မာလို့ပြန်တာဟုတ်နော်ပါဠိကိုမြန်မာလို့ပြန်တာအဲ့ဒီသူတဘောသူဆောင်လို့ဓမ္မဘယ်ဟာဒီကသူတဘောသူဆောင်တာလဲခန္ဓာညာပါဘယ်ဟာကိုသူတဘောသူဆောင်လို့ခေါ်တာလဲခန္ဓာညာပါဆိုလိုက်တဲ့အခါကျတော့ဥမာတရားလေးနားနဲ့အောက်လာတယ်အောက်လာတယ်ဟုတ်ပြီနော်အောက်လာလို့ဆိုတော့ဒီအောက်နဲ့သဘောလေးပေါ်လာတာ အောင်မအောင်မအောင်မလို့ကိုယ်စံကနေပေါ်လာတာမှန်ပါဘူးခွမအောင်အောင်အန်ချစ်ပြီးနေနေလို့အောင်အောင်ကိုအန်ချစ်ပြီးနေလို့အောင်လာတာမှန်ပါဘူးခင်ဗျာဘယ်မအောင်မလဲပြောစမ်းမရ
มาเอามันเลยเพื่อชีวิตลาลาลาเอาไหนเอาไหนเอาไหนมึงจะขอได้หรอท่านี่กูว่าลาลาดูเลิกขอเราไม่รู้มาเอามันเลยตามนี้เราไม่เอาเอาละเอาละเลยใครจะมาเอามันเลยเราไม่เอาท่านี่ดีเอาดีเดียวตัวนี้ก็กูสั่งกันละพี่ดูมีก็แล้วสาวพี่ได้กันละเออพ่อเนี่ยที่ลาลาเนี่ยมาละเอาละท่านี่ที่เอาเนี่ยตัวก็เป็นรูปอะไรตัวตุ๊กตาเยอะๆเยอะตัวตุ๊กตาเยอะๆเยอะตัวตุ๊กตาตุ๊กตาลูกพาร์เรลธรรมะตัวตุ๊กตาลูกธรรมะตัวตุ๊กตาลูกธรรมะท่านยามาชิชินี่เปล่าเหรอเตียลีนายเมพีพีอัลลอฮ์ลอยเมพีพีพอไหมเนาะทำเป็นสายเมพีพียิ่งช่วยเมพีพีเลี้ยงท่านยัดตัวดีว่าอินเดียบอกนายงานเต่าข้าหน้าเต่าพาอัลลอฮ์ลอยดีลอยดีอัลลอฮ์ลอยเนี่ยสักเรื่องของนี้ไก่ไปไอ้ของไก่เจ็ดตัวเรียบไปธรรมะธรรมะธรรมะอะไรธรรมะเลยก่อนเลยพักลิ้นอะไรธรรมะธรรมะสักอะไรเราจะลิ้นอะไรธรรมะเปล่าถ้าพี่พูดยังไม่เอาหน้าในตัวไหนแสดงไทยนะพาวมีบุตรธรรมะฮะเกี่ยวบ้างเกี่ยวบ้างเกี่ยวบ้างไอ้หน้าในตัวไหนมันแสดงไทยนะพาวมีบุตรพาวมีบุตรเอาดูดีสักครั้งวันเอาพามีบุตรธรรมะพอดีจ้าละเราพาพี่อามือธรรมะโชว์เราพาจิมุลลาธรรมะดีพอดีโชว์เราลาละธรรมะดีพอดีจิมุลลาธรรมะเอาบ้านจะเป็นไงพาพี่บุตรธรรมะเฮ้ยดีพอดีเราพาพี่อามาธรรมะได้ไหมว่าจริงก็ธรรมะมีบุลลาละที่นั่นธรรมะก็พี่อามาเลยตั้งหาแต่ถ้าพี่เราเสียคุปตาดีเอาเนี่ยเรียบร้อยนานเนี่ยเรียบร้อยที่ว่าไอ้ธรรมะญี่ปุ่นยังโมกอดแต่ละละยังมาแต่ละละภาษีตัวเช่นนั้นนานาที่ตัวเช่นนั้นเฉพาะนี้ก็ไม่ชีวะเฉพาะนี้เนี่ยตัวดูบาราเมเวียเปียวเปียวเครียบาราเวียเปียวเปียวบาบาราเวียเปียวเปียวที่ดูมาเนี่ยเอานานานาทุนาเจนาใกล้กันใช่ทุนเนี่ยกว่าละบาทอ๋อกว่าไปดิคุกกว่าไปดิตัวนี้จะพาไปบ้านตีดานเนี่ยไม่ตีดานตัวก็อะไรยาเราธรรมะเลยไม่ตีตัวก็ธรรมะเป็นวันตีบ้าโอ้โหอะไรปีนี้อะไรอะไรปีนี้อะไรไปอะไรทีลูกอัดตีนี้ไม่ใช่เด็กพวกก็ไอ้ธรรมะกูมีหมดแล้วตัวไหนแสดงไทยไหมงานไหนแสดงไทยมันจะต้องไทยเพราะตัวนาราตีกูไทยนะตัวคำนั้นนาราเลตีเลยธรรมะเลยไม่ตีเอานาราตีเลยธรรมะเลยไม่ตีเจนาวะติเดธรรมะลงติกองไปตาติเดธรรมะลงติติสุเรเมยตุรกอนมาตาอติ3မျိုးရှိတယ်ติญญาติဝိညာติปัญญาติอติ3မျိုး3မျိုးပါครับเดี๋ยวทีอ่ะติญญาติปัญญาติติญญาติဝိညာติปัญญาติอติ3မျိုး3မျိုးပါเอออันนี้อติ3မျိုးจํามาตาติญญาติဆိုတာကတရားနိုင်ပြီးတဲ့အတိစာဖတ်ရင်းပြီးတဲ့အတိဟုတ်လားနော်အဲ့တော့သင်ကြားလို့ပြီးတဲ့အတိအဲ့ဒါကတော့သင်ညာတိဟုတ်လားတရားနိုင်ပြီးတဲ့အတိစာဖတ်ရင်းပြီးတဲ့အတိသင်ကြားလို့ပြီးတဲ့အတိမှန်တယ်များဘာတိလဲသင်ညာတိအချက်မှာဝိညာဉ်တိဝိညာဉ်တိဆိုတာကစိတ်နဲ့ညာဆိုဘာပြောလဲဆိုနာရင်နာမှန်တိလားအောင့်ရင်အောင့်မှန်တိလားเจนเจนาติอ่ะถ้าดิกว่ากระเป๋าอยู่แล้วท่านจะขอบคุณให้กว่าเนี่ยนาไล่ตาเนี่ยรู้ป่ะไม่รู้ครับอะไรดิแม่ๆใส่ไม่ชื่อที่มาใส่ไม่ชื่อใส่ไม่ชื่อโดบังอ่ะเอาอยู่ดูขันเอาไปแล้วทีเนี่ยไปทุบๆปาไปใส่ๆนานก็ไม่ดีล่ะใส่ครับอะไรดิใส่ครับถ้าจะใส่ดีใส่ชื่อดูดีอ่ะโดบังอ่ะดีกว่ามาใส่ไม่ชื่อถ้าไม่ดีกว่ามาใส่ชื่อปฐวีติสอปปวายวนะกันนะรัตตะปสาอัตถกัตตะละยังชิปาอัตถกัตตะละยังชิปาสรุปจะปฐวีสมามุจยมโลนี่ชื่อนี่ที่ว่าวายอดะนี่ที่ยะละท่องน่ะวายอดะอะไรปูเลอีเดด้วยตัวนี้ชื่อมาชื่ออาบอดะพั่วสีกันอาบอดะไม่ใช่ทําอมงขึ้นมามาเอาล่ะเนาะแต่ถ้าจิเป็นมา4บาชื่อเนาะวนะอเส้นชื่อล่ะอาวาอีผู่ปยาเนี่ยเซมิชิวะวันนะกันดะอนะมิชิวะชิดะวันนะกันดะรัตตะโอสา
ก็ตัวเป็นမျိုးเลยเลี้ยงเดียวคุณน่ะก็เลี้ยงเนี่ยป๋าชิ่นเลยอะแล้วก็อัคคัตกัลลายุชิป๋ายุคตัวชื่อเนี่ยนั่นชื่อยุคตัวชื่อเนี่ยนั่นชื่อถ้าจังเอมันเลยไม่ติดปู่มันเลยไม่ติดย่ามันเลยไม่ติดอ้อมมันเลยไม่ติดมาตาเนี่ยอยู่เว้ยใช่ป่ะตีแล้วมาตามอุตุษายุคละก็ไม่ใช่ล่ะใช่มีชื่อลูกปู่ตาเนี่ยถ่าวล่ะอ๋อครับถ้าไม่ใช่หรอกใช่ๆๆยุคตัว ใส่ดอใส่ดอใส่ใส่เนี่ยนะดูดูเว้ยเนาะใส่ดูแล้วตรงนั้นแหละนั้นแหละตรงนั้นเสร็จแล้วตรงนั้นนั้นแหละตรงนั้นเสร็จเสร็จเสร็จเนี่ยนั้นแล้วตรงนั้นน่ะใส่เสร็จแล้วเสร็จเวทนาเตียะก็ออกมาป่ะนั้นแล้วตรงนี้นั้นขณะนี้ป่ะใส่ตรงนี้วิญญาณขณะก็ป่ะเลยเนาะถ้าใส่กูอุสาวิปโยมเลยอัจฉินหิงลูกอุสาวิปโยมเลยเว้ยชื่อหมดเลยป่ะล่ะเว้ยซาเลยป่ะล่ะเว้ยงั้นได้ดิเลยป่ะดิท่าเว้ยสะสะดิเปล่าแล้วอ
ตุ๊ไซยะไซยะอะยะตาเลยอยู่ตรงแท้เอาแท้ล่ะใช่ครับเปล่าเนาะตุ๊ไซยะไซยะอะยะตาเลยอยู่ตรงแท้เอาแท้ล่ะใช่ครับเปล่าเนาะไอ้ที่มาเลยเสยโลอุสอบเปล่าเลยจันเนี่ยอะยะเลยปาล่ะเปล่าเนาะไอ้ที่มาเลยเสยโลอุสอบเปล่าเลยจันเนี่ยตุ๊เนี่ยไซยะขันนาเลยละกองเนาะปาเลยแต่จะพ่อพี่เปล่าเนี่ยมาเลยเสยติปาติเลยเสยติเตลุตัตตากะเตญญาติสาภะลุตัตตากะเตญญาติไซยะไหนติดากะเตญญาติอะเป็ดแท้ นั่นคือว่าขณะมาปอล่ะรู้นายนามันติอ่องอ่องมันติจีนจีนมันติดากะเสยสีรู้ก็ได้อะไรก็วิญญาณติรู้ก็ได้บาติแล้ววิญญาณติเอากันเนาะประจําลูกปัญญาติวิญญาณติมาไม่เนาะบาติเนี่ยมาลูกเจ้าแม่นายนามันติอ่องอ่องมันติบาติรู้ตัวติวิญญาณติรู้บาติรู้ก็ถ้า ที่นาเรสุดะสกลงอ่ะโอ้สาอกโกพระนาเรนาเรนาเรพัดเลยเนี่ยขณะว่านาเรบอกว่าเราไม่เป็นเนี่ยขณะว่ามาจีนจีนนาจีนสาเราอยู่นาเรสาวจังมาจีนเนี่ยจีนอีจีนอีจีนอีพัดเลยขณะว่าเราจีนเราไม่เป็นเนี่ยเพราะอะไรเนาะสุดทุกขณะก็เรามาตะเกียจจีนนาเรตบอลูกจีนนาจีนนั่นตีละกะบาสปอลูตีละเซ็กปอลูตีละเซ็กชีลูตีละโมลูเวียนยันตีแต่ไม่เป็นไรเซ็กตี สิ่งนี้ติดอะไรที่ส่วนที่ชิ้นนี้ก็ไอ้นายนาเรลุติดอะไรลืมมาตั้งแต่คุยเรื่องนี้เอ็มมาโมยอะไรคุยเรื่องนี้ป้าวันเจ้าเจ้าเรื่องนี้ทฤษฎีเรื่องนี้ก็ตัดเพลินยิ้มบูละยิ้มบูมาเลยเยอะคุยเรื่องนี้เจ้าเรื่องนี้ก็ตัดเพลินยาวก็ตัดยิ้มบูละยิ้มบูมาเลยเยอะฮัลโหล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 ฮัลโ
ပြန်လာရှင်အားညောင်မဆောင်နဲ့မရဘူးတရားသူငါမြေလုံးပါတယ်ကမ်းကြောင်မဆောင်နဲ့မရဘူးတရားဘာလို့တရားတို့တရားတွေမရတယ်ဆိုမှအရင်ဆုံးအပင်ကံယူတော့မိစ္ဆာတိရှိတော့ပါလို့ပဲတရားဘုန်းကြီးအကန့်တရားဟောတော့မလုပ်ကြနဲ့အပင်တရားဟောတော့လုပ်နေရှင်ဘုရားရှင်ဘုရားရတယ်အခုခွေးပါတော့ကုတ်ရာတော့ကုတ်တယ်အဲ့ဒါဒီခွေးလေးရမ်းလေးဟဲ့ဒီခွေးလေးချက်လေးတွေထွားပါအတိုင်းအာခေရင်ကတည်းကစတဲ့အတူတူပါတယ
ตะยาติดูเปล่าเลยยาติดาวตัวเสร็จนะอําไทมีนามันติอยู่เนี่ยตะยาติดูเปล่าไม่เอาพี่ไม่เอาเหรอพี่ไม่เอาไอ้นานานามันติดาล่ะสิทธิ์สิทธิ์ได้ตัวอะไรติดเลยสรุปจริงๆก็บ่ก็สรุปให้เดฮอพุ่นเราบ่ก็สรุปบ่ก็บ่เฮาสรุปว่าเดฮอล่ะเนี่ยนานามันติคุยเราติได้ล่ะสรุปว่าฮอล่ะ พ่อเนี่ยเนี่ยมาได้แล้วไปมาขันนะเด้จะตั้งไงก็บิบายเนี่ยด้วยดิเราก็คุยหลุดเด้ตัวเจ้าย้ายมามาบ่ฮู้ล่ะมันบ่ย้อมพ่อมาแล้วอะมันบ่ย้อมโหรู้แต่ลิเวอร์พูลมีกูมาเลยพูดอยู่กูมานั่นล่ะด้วยแกฮู้ล่ะนานๆมันมาคุยติดๆแล้วก็ย้ายมามาบ่ล่ะฮู้ล่ะพ่อเนี่ยอะมันบ่ย้อมถ้าเสร็จแล้วเนี่ยต้องกูตุดๆตุ้ยให้ตัวน่ะบ่รู้ฮอดบ่ได้แล้วล่ะขึ้นจ้ะ
n e r a b o sa asian dara asian ni na na kuti ti ra ha tu ni na kuti ti ra pa pyo ape ma kan es mo da lo wa da ke pu ni na kuti ti ra ha na tu le pya na na tu lu pyo ha ai lo sa sa ni che ma tin ba ma pyo ko tu ga lu wa ho wa เออ มกุเสร็จแล้วเดี๋ยวขอตัวเดนพอดีก็เปียดาพอเนี่ยฮอดล่ะเปียดาเดี๋ยวก็มาดิแล้วเนี่ยด้วยอารมณ์ก็เลยมาธรรมะกูธรรมะไอ้ติบกูอยู่ตรงเกี่ยวมั้ยเนาะเอ้าเนี่ยเลยอ่ะพาเราธรรมะเอ้าเปียวอีโหธรรมะเราถ้าพูดก็ทําไมก็ไม่เออสาวเทหาวก็เราขนาดนี้ก็พอแล้วธรรมะก็ล่ะอ่ะนะแต่สาวเทหาวติดากะติญญาติ อะนั่นเป็นญาติเวรณะก็ญาญาณติญาเด้อโตติดากะติญญาโตเวญญาติสิทธิ์สิทธิ์สิทธิ์เอาล่ะเนาะอ้าวเนี่ยอ้าวเนี่ยติดากะแหละสิทธิ์ใช่นะเนาะปู่ยปู่ได้ติดาอ๋อสิทธิ์อะเรางาโลลูไม่เปล่าเนี่ยตริษันทางติเด้สรเอาละนาเลยล่ะใช่นะครับครับพี่เนาะถ้าพี่งาเตย่าอัธุตาเตย่าไถงานารานันนันติโบหลอกเลย งานเนี่ยกုတ်ดีแต่ปริศนาบาทุรอดมานะทุกว่างาอฉิ่งแน่ไปเลยดาสิดาเลยบ่บอกล่ะถ้าเราไม่อติสิทธิ์ก็รอตูแลสิดาบ่ถ้าตูสิโลยาจักก็ตูกอกดาบ่ปู่มันติเดเอมันติเดบาปู่เนี่ยปู่เองเอเดเนี่ยอยู่เดเอมันติงวยเดเนี่ยอยู่เดปริศนาได้ไปติตูไม่ติรอดติล่ะติรอดอะไรอติโหบาติเนี่ยสิทธิ์บาติเนี่ยสิทธิ์แหสิทธิ์อะไรล่ะสิทธิ์คือขอละลักษณะอาชีพเจ้าแม่สวยตบาวะลักษณะนี่ขอละตบาวะลักษณะ นาลักษณะนาทุ่งนาเจนนาไก่ตาเคราดาลุมะเปียวเนี่ยตริษันนี่มาแล้วป่อเด้ถ้าจังตู่บาลักษณะแล้วตบาวะลักษณะแต่สิตระวาไดมานาหุอ้าวหุโถมุจินมุไก่มุเขมุชุมุไส้มุเนี่ยนะป่อนี่ดาหมดโลตู่โกตบาวะลักษณะนานานันติอ้อมอ้อมมันติอยู่จินจินมันติอยู่ก็ตบาวะลักษณะโหตุยดาล่ะเดี๋ยวรู้อีโซ นานเลยอ่ะถ้าเกิดนานามันติอยู่จินจินมันติอยู่อ้อมอ้อมมันติอยู่ปู่ปู่มันติอยู่เนี่ยวิปัตตนาผิดไปหลุเปล่าหลุไม่ได้ล่ะถ้าเกิดนานามันติอ้อมอ้อมมันติจินจินมันติได้เนี่ยนายนาได้นาได้รู้หมั่นได้อ้อมเห็นอ้อมเห็นอ้อมรู้หมั่นได้ล่ะโหถ้าเกิดดีรู้หมั่นตาโหเนี่ยสอบยาชิโกรู้มันไม่เข้าล่ะเปียก็ล่ะพอกิสสันนวะกิสสันนวะมีปะสานะมีนิตินวะนิตินวะมีปะสานะมีเตยานุมาเตยานุมีปะสานะได้ยังไม่เข้าล่ะล่ะสิได้เลยนอกอ้ายพอไปมั้
เออะไรเนี่ยนั่นแหละกูเถียงจีนนี่เลยตัวเดียวธรรมะครับกูนี่เลยตัวเดียวธรรมะครับกีนี่เลยตัวเดียวธรรมะครับลึกเลยตัวเดียวธรรมะครับเอ๊ะงาดูอ่ะนายเองนาเลยตัวเดียวอ้าวเองอ้าวเลยตัวเดียวจีนเองจีนเลยตัวเดียวกูนายไปนิดเดียวไปเตียนอะไรเดอ้าวนาเลยกูไปรู้ที่ไหนเดธรรมะครับจีนนาเลยกูธรรมะครับอีนาเลยกู ทีนี้นกร้องอ่ะเอาอย่างเอาเนี่ยตัวตีได้เนี่ยกันกูร้องเอาหนาวธรรมะบาลาลุตีว่าอะไรอะไรพาพิลุตีอ่ะเสียงมาลุกหนาวตีก็เอาแต่น้องแต่บาลีพาพิลุตีเนี่ยยากบอกเลยว่านายธรรมะเอาอย่างที่อะไรที่นี่อะไรกันเลยพาพิลุตธรรมะลุตีว่าแต่ยานาลุกบอกเอาไม่ได้เราก็ไม่ได้ใครที่เราไม่ได้ พอรู้ที่ได้รู้เจ้าอย่างเดียวเลยส่งมาสิการ์ดตุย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 ุ
말로 제가 떠나가는 것만 들고 있더라. 그래서 우리 아버만 들고 우리 제대로 가야지. 자고 들어 알아고 아뚝다와 부두잖아. 아뚝다 담마고 담마만 띠엄 띠인차비래 떼야묘 만나보이엔 아뚝다 만나보이엔 거라. 리야 따와꺼 너 리야 무슨 거 하래? 들어봐봐. 에 아뚝다와 부두잖아. 부두잖아 시험해. 뚝다와 리야 따와꺼 뚝다와 담마고 담마만 뽀뽀 눈에 삐리니 그래 시야 마에 떼야오 나비로마 칸다 니야야
อ๋อเอานาลิปอไลโอ้ธรรมะล่ะจริงนะปอไลเนี่ยธรรมะล่ะปุราลิปอไลเนี่ยธรรมะล่ะอ๋อตะกระนั้นจ้ะธรรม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 เลยไอ้ธรรมนี่ก็ธรรมปอล่ะธรรมะเอ้ดาติจินธรรมธรรมก็ธรรมปอล่ะธรรมปอล่ะเนาะพุ่นเมียไม่จิมะดิอกุตุสุเรโดทะ ตัวมาไตมาไอ้มาปอราละขะมาเลยปอราละขันนาเลยปอราขันนาเลยปอราแต่ไอ้โดดาก็ปานธรรมดิโดดาปานโลธรรมโลบาหรอธรรมโมหะหรอธรรมมานะหรอธรรมไอ้ตันนิสิยะหรอธรรมไอ้ธรรมเนี่ยไอ้ไม่จินหมู่นี่ก็ไอ้โลจินหมู่นี่ก็ไอ้สวนลั่นหมู่นี่ก็ธรรมปอราธรรมปอราธรรมปอราละ ปอลิตะเนี่ยอารมณ์ไปแล้วธรรมะเนี่ยที่ขันธ์จริงอ่ะธรรมะเนี่ยสุวิยาหมดแล้วธรรมขันธ์จ้าจ้าวเหมือนกันจ้าวธรรมขันธ์ธรรมขันธ์จ้าวเหมือนกันขันธ์ตัวละอปองสุขันธ์ตัวละอปองสุบาลีปองสุนะธรรมะนี่ปองสุบาลีปองสุธรรมะนี่ปองสุธรรมะนี่ปอลารงอ่ะธรรมะธรรมะเอาดีล่ะเนี่ย นานาแล้วจินาแล้วปูลาแล้วธรรมะลูจินาแล้วกสิเนราแล้วธรรมอืมเสยซูนาแล้วธรรมเมตตาปูราแล้วธรรมตนาราแล้วธรรมกรุณาราแล้วธรรมปุถุกาแล้วธรรมอกุถุกาแล้วธรรมอะไรเนี่ยธรรมะบ่ล่ะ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 ธ
Yamiya berita nak bakal tamnya tak hodi. Namanya nanti dah jodoh dia lah. Ini kule. Ini dia namanya udah gugur tu lah. Namanya lah. Mereka mana baru jodoh ni? Oh, kerja di rumah paling dia majul si ini. Angin le tu dapat tu jodoh lah. Namanya namanya baru rumah. Aku kata pompong jodoh lah. Mau he, kaya kau esok lah. Tizi jodoh paling dia jodoh lah. Tak tahu jodoh lah mau. Di pagi ya di rumah jodoh dia esok. Nalak aku. Aku kata no. Bahumpi si baiklah bata mana nak terlalu di menerok kemat. Nyaman lu kira ni. Min sah pelau tak tak. Min tiyah pelau honai ni. Pelau tiyah nanai ni. Pio-pio lah. Min kandama dhota kiru kima mati ni ala kalu ke. Sisi lu ke. Min tiyah ni pelau nanaka. Min sah ni pelau papakwa lah. Min tanah dhota li pelau dhota mami mati ni ala kalu ke. Tak sisi ni kira dah weh. Nyaman lu. Min tiyah ni nyai nara kwa lah. Min tiyah ni sekang wani. Haa nganai sana sana nari. Kaya ni jalur kaya lah. Min bih loka yor leka jalur loka bishwa mati lah. Dua tahun lepas mana, mesti lah. Mesti dua tahun. Kali ni apa? Tak selesai sura, wibawa ni pokok ada takkan dah tahu. Tak tahu siapa orang aku ni apa? Bagi lo, dua tahun lepas mana, mesti lah. Kerja muka sura dia pula. Minta nyengchen cina sura, dua tahun lepas mana macam ni, mesti lah macam. Mesti lo bagi lo, amali cula. Mesti lo, amali cula. Kerja mulu, mesti ni amali cula macam, boleh bagi lo. Paya ma'u amaju. Pada le? Paya ma'u amaju. Ni malu kan? Dua tu dua tu mati lagi tu. Amari dekulu jadi. Siapa? Ada paya ka'u amahu. Dua tu dua tu mati lagi ni dia ni teh. Kau ni benar ni ada. TV ni benar ni ada. Tadi tu kau ni benar ni ada. Oh, aku macam asyik lala kan nari. เออนะคุยนาเรียดานะเช่นลัลลานาเรียดาอะไรกูเรียดานะเช่นลัลลานาเรียดาเออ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 เ
ไอ้ของแกจะเรียกพาเราอ่าถ้าเราไปนี่ลาดูนับอีกแต่เดี๋ยวสองสองสันนัตวาบีอ่าเราจะทานนั่นลาลากาเนี่ยลาลาเลนเนี่ยลาลาจันวาบีพาพี่รู้รู้ธรรมะกูธรรมะไหนตีรู้เยอะธรรมะกูธรรมะไหนตีรู้เยอะเดี๋ยวธรรมะกูธรรมะไหนตีรู้ครับเนี่ยอะไรกูธรรมานุธรรมะปฏิปฏิยาโดนละพอโลกาทำไม ไม่ใช่ไม่ใช่อะไรรู้จักธรรมานุธรรมะปฏิปฏิยาเอาได้ไม่มีมีประโยชน์นะ
่อยังไม่ยอมเลยด้วยไอ้ธรรมานุสารมติวธรรมาปฏิบัติมติวคือว่าที่เราอันยังขังที่จะมาแทนเราบูตบายพยายามไหนจะพยายามบูตธรรมะก็มันมีเนี่ยพยายามบูตเลยธรรมะก็มันมีพยายามบูตเลยผมก็เอานะเอ๊ะถ้าทำไม่ได้ไม่ทำตัวก็ไม่ได้เจ็บเจ็บเลยเขาลิ้นใกล้ไหนเขาใกล้เนี่ยตัวปลาเลยเอ๊ะให้ลิ้นอะไรหรอเราจะลิ้นจะไปหรอถ้าลิ้นอะไรหรอที่ว่าลิ้นเนาะนั่นติดธรรมะสุดาปลาเลยตัววิบัติหน้าอาทุดาก็ไอ้ธรรมะก็มีบุรีธรรมะเนี่ยเป็นกฎของปาฏิเลยธรรมะสุราปาเลยเบหาวธรรมะเลยขอได้แล้วถ้าอยู่ตรงนี้อ่ะรู้ติดว่าพี่เออญมะรู้เปลี่ยนยังบาปิรู้ธรรมะรู้ขอได้แล้วตุตบอตุสังโลธรรมะเดี๋ยวว่ามาได้เลยตุตบอตุสังโลธรรมะบาเตียใช่มั้ยเนาะก็มีไอ้ธรรมะน่ะโหธรรมะกริกาเนี่ยประสัทแท้มาရှိတလားခန္ဓာမှာပေါ်လာလားခန္ဓာမှာပေါ်ပါဗျာခိတ္တတော်ထဲမှာရှိကြလားခန္ဓာမှာပေါ်လာလားခန္ဓာမှာပေါ်ပါဗျာဟုတ်ကဲ့သူစယံသိပ္ပံယံသိပ္ပံအကျဉ်းဆောက်ထက်မှာရှိနေတဲ့ပညာရတ္တုတည်ကိုယ်ပိုင်ပညာရတ္တမဟုတ်ပါဆောက်ထက်မှာရှိနေတဲ့အတ္တတရားကိုကြက်မှတ်နာကြားသိတဲ့အတ္တကိုကိုယ်ပိုင်ပညာသိလို့ခေါ်ရမရပါဟုတ်လားတော့လားအဲကိုယ်ခန္ဓာထဲမှာရှိတဲ့ဖောက်ပြန်တဲ့ဓမ္မလေးကိုဟောတာဓမ္မပါလားလို့သိလိုက်မှတာလေအဲ့ဒါကိုယ်ပိုင်ညရဲ့ပညာရပါဘုံရဲ့ဘောပေါ့လားဆိုတော့အောင်းတဲ့ဘောလေးကပါတော့ကမ္မနာတဲ့ဘောလေးကကမ္မရှင်းတဲ့ဘောလေးကကမ္မဦးတဲ့ဘောလေးကကမ္မဤတဲ့ဘောလေးကကမ္မပါဗျာဒါဖြင့်ဝမ်းသာတဲ့ဘောလေးရောကမ္မဟုတ်ဘူးဝမ်းနေတဲ့ဘောလေးရောကမ္မပါဗျာစိတ်ဆုတဲ့ဘောလေးရောကမ္မမေတ္တာထားတဲ့ဘောလေးရောကမ္မရောင်းချင်ဝဲချင်တဲ့ဘောရောကမ္မဒါကြောင့်ခန္ဓာကဘယ်အရာလေးပဲပေါ်လာပေါ်လာအဲ့ဒါပါတော့ကမ္မပါဗျာရုပ်ပေါ်လဲဝေဒနာပေါ်လဲစိတ်ပေါ်လဲဓမ္မမှတ်သားဖို့ပေါ်လဲဓမ္မပေါ်ခြင်းနဲ့ဓမ္မပေါ်လဲဆံပါတော့ဓမ္မအဲ့ဓမ္မတွေကဓမ္မပေါ်လာတာခန္ဓာမှာပေါ်လာအဲ့ဒီဓမ္မကိုသိဖို့အတွက်ခန္ဓာပေါ်ဘာရအောင်လုပ်တာလဲဉာဏ်ရအောင်ခန္ဓာပေါ်ဘာဖြစ်လို့ဉာဏ်ရအောင်လုပ်တာလဲဓမ္မကိုမြင်ဖို့မြင်ဖို့ရှင်းလားခရင်အောင့်နေတာကဓမ္မခရင်တို့ကထုံးစံတိုင်းဓမ္မကိုဓမ္မမှမသိဘူးမသိတော့အောင့်ရင်လည်းငါအောင့်တယ်ဧတ္တမမဧတ္တဟံတမိဧတ္တမိအတ္တဒီမှာပြောမယ်အဲ့နာနေတာကိုငာနာတယ်နာတာဟာငာတယ်ငာကနာတယ်ဟုတ်ပြီနော်ဒီမှာနာနေတဲ့သဘောလေးကပါတော့နာနေတဲ့သဘောလေးကအဲ့ဒါကိုငာနာတယ်လို့ယူပလိုက်တာကအတ္တမဘာလဲလဲအတ္တမပူနေတာလေးကငာပူလိုက်တာအဲ့ပူလာဦးငါလို့လုပ်လိုက်တာကအာဓမ္မကျင်းနေတာလေးကဓမ္မပါဘုရားအကျဉ်းကငါပဲလို့ယူလိုက်တာကအာဓမ္မပါဘုရားသွားတဲ့ဘောလေးကဓမ္မပါဘုရားငါသွားနေတယ်လို့ပြောလိုက်တာကအာဓမ္မပါဘုရားချားတဲ့ဘောလေးကဓမ္မပါဘုရားငါကိုယ်တိုင်ချားတယ်ပါဘုရားအာဓမ္မပါဘုရားဒီမိကြည့်အောင်ဘုရားမိကြည့်မနော်မကွက်မရမလိမ်မညာပဲဖြစ်တာခုနကစီတာလေးခါကြတာဘုရားမိမယ်ဒီကြောက်ကလို့ရက်ထဲယူရတဲ့အိမ်မနာလေးธรรมะเนี่ยอาตมาเบเบ็ดกะနေတာများအာတမာကောင်းနေအောင်မေ့တာဒီဘုံကသူတော်ကောင်းနေအောင်မေ့တာမယ်တရားရှင်နေအောင်မေ့တာဖဲ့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 လာဖြစ်လာကဲဒီနားဒါကိုအချောင်းကိုတည်လာတာနော်ကိုကိုသူတော်ကောင်းလုပ်နေတာကိုအချောင်းကိုတည်လာပြီတရားနာတယ်ဆိုကိုအချောင်းကိုတည်ဖို့မှန်ပါပါတက်တက်လုံးကငါတရားထိုင်နေတော့ဓမ္မဓမ္မအောင်မေ့ဘူးကြောအောင်ရလေးကဓမ္မငါအောင်တယ်ယူလိုက်တာကအာဓမ္မဒါပြစ်လို့ဒါကြောင့်မိုးဆရာကြီးပြောတယ်တကားကျွဥလာဘူးခင်ဗျားတို့ခန္ဓာနဲ့ဉာဏ်နဲ့ကင်းတဲ့အချိန်ဟာမတရားနေနေတဲ့အချိန်ဆိုတော့ပြောတော့ပါကျွတော့ပြောရင်တော့လာကြပြီဘယ်သူကပြောတာဆရာကြီးပြောတာတကားကျွဥလာဘူးတဲ့ခင်ဗျားတို့ခန္ဓာနဲ့ဉာဏ်နဲ့ကင်းတဲ့အချိန်ဟာမတရားနေနေတဲ့အချိန်ဘယ်လိုနေတဲ့အချိန်မတရားနေတဲ့အချိန်ဘာများလဲ။ဒီအောင်ရုပ်ကိုတရားနဲ့နေတဲ့အချိန်နဲ့မတရားနဲ့နေတဲ့အချိန်ဘယ်အချိန်များ။မတရားနေရတာပါဘာ။ဒါကြောင့်လို့ဖခင်ပြောတာလူတသိန်းတည်လို့လူတယောက်ပြန်မဖြစ်ဘူးကွာ။လကားပြောတာမဟုတ်ဘူး။မှန်ပါပါဗျာ။အဲ့ဒီမတရားလေးများနေတာ။မှန်ပါပါဗျာ။ဥပဒနာမျိုးစုံဖြစ်နေတယ်ဒိဋ္ဌာပဲလေ။ငါမဟုတ်တာကိုငါလုပ်။ငါကောင်းစားရေးပါလား။မဆိုင်ဘူးမတော်ဘူးဘူးရဘူးမပြဘူးဟမ်အာဘဒုတ္တိတိမတိမှာပြီးရော
ล่ะงาจะที่ยาวงาอานาเนี่ยโอ้เออบรรดุตาตาบรรดุพยาบรรดุสีคู่อ่ะก็บรรดุตาบรรดุตาสอบ5สอบ5งาขันอาโอ้ที่งาสวยสุดอัตมะที่มีวินัยเกมมาตู้ไม่รู้จะได้อกุตมาใช่แต่ว่าอလုံးสงเนาะอกุตเนี่ยกองตุจิอ่ะบรรดุได้นี่ดิฐิบรรดุว่าเลยดิฐิอ่ะดิฐิสุดาก็มาတော့อเมเมษาดิฐิปอเนาะအဲ့တော့ပြောရတယ်ကိုနာနေတာလေးကဓမ္မအဲ့တော့နာတိုင်းကိုငားလို့ယူလိုက်တာကအာဓမ္မအဲ့ဒါအာဓမ္မဓမ္မနဲ့အာဓမ္မဓမ္မနဲ့အာဓမ္မကိုယ်ကပြန်နားလို့လားဟမ်ဒါကပညာပဲပညာပဲအဲ့ဒီဓမ္မနဲ့အာဓမ္မကိုယ်ကပြန်နားလို့ကာယဓမ္မကတစ်လနှစ်လသုံးလဖန်ရမှာမှန်ပါပါညာနာဓမ္မကနိုင်ပဲနေတည်တာမှန်ပါပါအဲ့ဒါကာယနဲ့ညာနာနဲ့ကိုယ်ကပြန်ပြန်နားလို့ရှင်းလားညာနာသမားရဲ့ယင်းဤမြုပ်နဲ့ပါရမီအတိုင်းတာရှိတယ်အဲ့လိုပေါ့လေကိုကိုနဲ့ကိုလာမသိကြတော့ပုပ်ပင်မြို့ကတော့တိညာမရခဲ့လို့ကကိုမသိနေတာဒီလိုအတိညာမျိုးညံညံဆန်းဆန်းရနိုင်တဲ့တရားမျိုးနာဗျာစီတိဗျာစီလို့ပြုခဲ့တဲ့ကုသိုလ်တွေဘလောက်များခဲ့တယ်ဆိုတာဘယ်သူမှမသိနိုင်ဘူးသူမသိနိုင်လို့လားဒါပေမဲ့အလကားနေရတာတော့မဟုတ်ဘူးယင်းဤမြုပ်နဲ့မရှိဘဲနဲ့ကတော့ဘလို့မရဘူးဟုတ်ပါလားကျပန်ကိုရောက်ဖို့ရအတွက်ရင်းနေမျက်နှာမရှိဘူးဘယ်သူမှသူရောက်မှာဟုတ်ပါလားညောသားတို့ဒီဘုန်းကြီးအစစွန်စားပုံမှန်ပြင့်မဲ့ဒကာရမိုက်လည်းမရှိဘူးလေရင်ဘိုးလည်းမရှိဘူးဘယ်သူမှတက်တော့ဘူးတရောက်လားရောက်ပါဗျာဒါကရင်းနေမှုမရှိရင်ဘယ်ဟာမှအလကားမရဘူးဆိုတာကိုပေါ်လာပြောပြတာပါဒီတိုင်းနဲ့တို့မတိမမြင်နိုင်တဲ့အတိတ်ကကုသိုလ်ကောင်းမှုတွေမရှိခဲ့ရင်ဒီလိုစစ်မှန်တဲ့တရားမျိုးတို့မတွေ့ရဘူးဟုတ်လားနော်ဒါပြည်တာနေတာများလာတာအရေးမကြီးဘူးအဓိကတော့ပြောတော့တက်ရောက်ဖျက်ပြောပြောနှစ်ယောက်ပဲပြောပြောတို့ဖျားရှင်ကိုတော်မြတ်ကြီးလက်ထက်ကတရားဥဓမ္မဆက်ကျော်ဓမ္မဆက်ကျော်ဓမ္မဆက်ကျော်တရားစဟောတော့လူသားအနေနဲ့ဘယ်နှယောက်မှန်ပါပါအဲ့လောက်နေတည်တော့ကံချေလို့ပါဒါလည်းလူသားအနေနဲ့ဘယ်နှယောက်မှန်ပါပါဒီမှာလူသားဆက်ကျော်တယ်တော်ပြီခါခါသာပဲပဲနေတဲ့ကောင်းတယ်ဟုတ်လားနော်ကိုယ်လိုဓမ္မရံဒီရိတ်ကစာတီထောင်မဟုတ်ကဓမ္မရံဒီရိတ်ကစာတီထောင်တော့ကလေတရားစကားနဲ့ရောက်ရကိုရောက်ပဲရှိတယ်။ဟိုလူ90လူ900နည်းနည်းတားထားတယ်။ကဲတော်တော်ဒါအဓိကမလို့များတာနဲ့တာကအရင်ကြည့်ဦး။ပြောတဲ့နေရာအဓိကအနှစ်သာရပါဘူးလေကြည့်တယ်။မှန်ပါပါ။ရှင်းမလား။ဒါကြောင့်ဖုတ်ပြရမယ်။အောက်နေတာလေးကပါတယ်ဟုတ်။မှန်ပါပါဗျာ။အဲ့ဒါငါအောက်နေလေးလိုက်တာကမှန်ပါပါဗျာ။အဲ့ဒါကဂျာထဲမှာဖော်ရတော့စကားလျှောက်ပြောတာလို့အဲ့ဒီကဓမ္မကိုတည်တဲ့အာဘလောက်ကြံတယ်လဲဆိုတာကိုသူ့စမ်းသပ်ချင်လို့ဈာမတခြားစကားထည့်ပြောလိုက်တာပြီးတော့ကိုဖြတ်တော့တဲ့တရားပြန်ဆက်ပြတာအောက်နေတာကဓမ္မပါဗျာငါအောက်နေတယ်ယူလိုက်တာကဓမ္မပါဗျာချင်လာတာကဓမ္မပါဗျာငါချင်တယ်လည်းယူလိုက်တာကဓမ္မပါဗျာပူလာတာကဓမ္မပါဗျာငါပူတယ်လည်းယူလိုက်တာကဓမ္မပါဗျာဓမ္မနဲ့ဓမ္မကွဲပါလားကွဲပါပြီခင်ဗျာရှင်းနေနော်အဲ့ဒါကအဲ့တော့ဓမ္မကိုဓမ္မအတိုင်းသိရင်အဓမ္မကြီးကျင်လာလိမ့်မယ်ဟုတ်ပါပြီနော်ဒါကြောင့်ဖြစ်တာလေဓမ္မပြတ်တာလေဓမ္မဒီမှာပြောမယ်အောင့်လာတာလေဓမ္မအောင့်တာလေတက်တာပါလားလေဓမ္မအဲ့ဒါကိုပြစ်တာချင်းလာတာလေဓမ္မချင်းတဲ့ဘောလေးတက်တာလေဓမ္မပါရှူတဲ့ဘောလေးကလေဓမ္မရှူတာလေးပြီးသွားတာလေဓမ္မပါပဲဆိုက်တဲ့ဘောလေးပေါ်လာတာလေဓမ္မပါဆိုက်လို့ပြီးသွားတာလေဓမ္မပါဟုတ်ပြီနော်ပူလာတယ်လေဓမ္မတက်တာလေဓမ္မကျင်လာတယ်လေဓမ္မတက်တာလေဓမ္မအောင့်လာတယ်လေဓမ္မတက်တာလေဓမ္မဖြစ်တာလေဓမ္မပြတ်တာလေဓမ္မအဲ့ဒါပြောချက်ပါဟုတ်လားနာလာလေဓမ္မတက်တာတော့လေဓမ္မကျင်လာတယ်လေဓမ္မတက်တာတော့လေဓမ္မဖြစ်တာလေဓမ္မပြတ်တာလေဓမ္မဒါကြောင့်ဥပ္ပါဒဝေယဓမ္မိနောပါဠိလေးကတူတူလေးပြောလိုက်ရတာလေကောင်းထွက်တော့ပါဠိအတူတူပြီးသွားပြီ။ဥပ္ပါဒဝယဓမ္မိနောဖြစ်တာလေဓမ္မဖြစ်တာလေဓမ္မပါဗျာ။ဒါကဟိုတိတ်ညံထက်ဆုံးတဲ့ပုံကိုကြောင့်ဒီလောက်ပဲပြောရတယ်။ရုပ်လူပြုတော့ပြောနားလည်မလား။နားလည်ဘူး။နားလည်တော့အကုန်ခံရတဲ့ပေါ်ကကိုထောက်ထောက်ပြောပြောနေအကြိုက်ပြောရတယ်။အောင့်နားလည်ဓမ္မနားလည်ဓမ္မပူလာလည်ဓမ္မအေးလာလည်ဓမ္မရှင်းပါပြီနော်။ဒါကအတိညာပညာရှိသွားပြီတော့စက္ကန့်ပိုင်းနိုင်ပိုင်းမိနစ်ပိုင်းတွေတို့သိတာဒီလိုရှင်းမပြရင်နိုင်ပိုင်းများဆောင်တဲ့ထိုင်ရပါဘောပေါ့လားညာနေရှင်းမရှင်းလားရှင်းအဲ့ဒါပညာတက်ခြင်းမတက်ခြင်းရပညာတရားရှိသွားခြင်းမသွားခြင်းရအကျိုးတရားရလက်စကားကိုပြောတာချင်းနေရှင်းပြီနော်ဟုတ်ပြီအဲ့ဒါကိုတို့ကနာနေတာလေးကဓမ္မ
งานาได้อยู่ไล่ตากะธรรมะเนี่ยธรรมะเนี่ยขึ้นมาพี่เนาะเออผิดตาแลธรรมะผิดตาแลธรรมะที่ว่าพี่ก็ก็มีอุปาทวยะธรรมิเนาะอุปิสิทธวะนิโรธสันติเด้อุปิสิทธวะก็ผิดตานิโรธสันติก็ผิดตาแลผิดๆเด้อขณะก็แล้วมาผิดแต่ธรรมะเนี่ยตัตตังธรรมะเลยสิเด้อไอ้ผิดธรรมะผิดธรรมะนี่เตตังวุปะตมอทุกข์ไอ้ผิดเป็ดเนี่ยฉุบซ้อมในตัวของนิพพานผิดทุกข์เนี่ยผิดทุกข์นี่ส่งมาในตัวของบาก็เลยนิพพานผิดทุกข์เนี่ยผิดทุกข์นี่ส่งมาในตัวของบาเลยนิพพานนิพพานก็ขอได้ถ้าเพียงทุกข์อ่ะนักสอบญาติบอกเลยไอ้ผิดทุกข์ผิดทุกข์ทุกข์อสงฆ์ก็มีจริงไงทุกข์อสงฆ์ก็มีจริงทุกข์ส่งในตัวของก็นิพพานဟုတ်နော်အဲ့ဒုက္ခဆုံးတဲ့သဘောကိုဖြစ်ဒုက္ခဖြစ်ဒုက္ခဆုံးတဲ့သဘောကိုမြင်ချင်ရင်နဲ့အရင်ဆုံးနဲ့မြတ်စွာဘုရားပြောတော်တယ်လို့ဆိုရင်တပ်ပေသင်္ခါရအနိစ္စမြန်မာလိုပြောဖြစ်ပျက်ကိုပြောတာယရာပညာယပတ္တိမြန်မာလိုပြောရင်မင်းအဲ့ဖြစ်ပျက်အရင်မြင်အောင်လုပ်တဲ့ဖရာဖြစ်ရှင်းလေးပြောလိုက်ဖြစ်ပျက်အဆုံးဖြစ်တဲ့နိဗ္ဗာန်ကိုမြင်ချင်ရင်အရင်ဆုံးဖြစ်ပျက်မြင်အောင်လုပ်ရင်းတော့မမြင်လို့မလဲဖြစ်ပျက်မြင်အောင်လုပ်မြင်အောင်လုပ်ပါလားနောက်ကြတော့အဲ့ဒီဖြစ်ပြပြီပထမတော့မြင်တယ်မြင်တော့ဝမ်းနေပါလေသားတယ်အမလေးဖြစ်ပြနေဝမ်းသာလိုက်တာမလေးဖြစ်ပြဆိုဘယ်သိလားရုပ်ဆိုဆိုဘုအော်ငါဓမ္မဆိုတာဒါလားအော်ဓမ္မဆိုတာဒါပြောတာပဲအော်ဓမ္မဆိုဒီလိုဟာမျိုးပြောတာပါလားဆိုဓမ္မကိုဓမ္မမှန်သိတော့ဘာပဲပြောပြောဝမ်းမသာဘူးလားမသာပါဘူးမသာခြင်းနဲ့သာခြင်းနဲ့သာပါဓမ္မကိုဓမ္မမှန်သိတော့ဝမ်းမသာဘူးလားအဲ့ဝမ်းသာတဲ့သဘောလေးကလည်းဓမ္မအဋ္ဌဉာဏ်လေးတိုးတက်သွားတာလည်းဓမ္မအလိုဘုံနော်ခေတ္တကြောင့်မလို့အဲ့တော့ပရမဘုံဓမ္မဘုံမြင်တော့ဘာဖြစ်လာလဲဝမ်းသာလာဓမ္မကိုဓမ္မမှန်သိလိုက်တော့ဝမ်းသာလာတယ်ဩဒါပဲကုသိုလ်ကလည်းဓမ္မအကုသိုလ်ကလည်းဓမ္မခန္ဓာကိုယ်ကဖောက်ပြန်လာတာမှန်တယ်များဓမ္မနာနာထုံနာစင်နာကြိုက်တာကဓမ္မအဲ့ရှင်းသွားပြီနော်ဝေဒနာလေးပေါ်လာလဲဓမ္မဝမ်းသာလဲဓမ္မဝမ်းနေတာလဲဓမ္မကြားဆိုင်ကလည်းဓမ္မယူသေးချက်သေးကလည်းဓမ္မခန္ဓာကိုယ်ကဘယ်သဘောလေးပေါ်လာပေါ်လာပါတော့ဓမ္မအကုန်ချုပ်လိုက်တာဓမ္မဆိုတာကိုသိသိသွားတယ်။သိတော့ဓမ္မကိုဓမ္မမှန်သိတော့ဘာဖြစ်လာလဲ။ဝမ်းသာတယ်။ဝမ်းသာဒါသိကျင်လို့လာတာ哦။ဒါသိကျင်လို့လာလို့ဓမ္မဩဓမ္မဆိုတာဒါလား။ဟိုပိဋကတ်သုံးပုံကဟာပါလို့မှတ်တမ်း။ပိဋကတ်သုံးပုံကမှတ်တမ်းပါ။ပိဋကတ်သုံးပုံကမှတ်တမ်းပါ။ခန္ဓာမှာပေါ်လာတာကဓမ္မ။ဓမ္မနဲ့မှတ်တမ်းဓမ္မနဲ့မှတ်တမ်းကိုယ်ကိုယ်ကနားလေ။ရှင်းလား။ပိဋကတ်သုံးမှာရေးထားတာကမှတ်တယ်။တကယ်တမ်းပေါ်လာတာဓမ္မကဘာမှာပေါ်ခန္ဓာမှာပေါ်တာကိုအမှန်တမ်းသိမှဓမ္မကိုမြင်တဲ့သူပိဋကတ်သုံးပုံနဲ့မှအာကုံဆောင်ထားတာကမှတ်တမ်းကြည့်တယ်ဒါမင်းမဆရာပဲတိတိချာချာဖတ်ပါလေရှင်းမလားအဲ့ဒါတင်ညာတိနဲ့ပညာရှိအဲ့ဒါကြတာပါရှင်းလားပိဋကတ်သုံးပုံနဲ့ကသိတာကိုတင်ညာတိခန္ဓာထဲမှာအမှန်တမ်းသိတာကိုပညာရှိဒါကြောင့်မလို့ကျင့်ကျင်တယ်လို့သိတာကဝိညာဉ်တိကျင့်တာဓမ္မပဲလို့သိလိုက်တာကပညာတိရှင်းလားပညာတိဝိညာဉ်တိပညာတိအတိဘယ်လိုမျိုးလဲသုံးမျိုးပါဗျာကြားလို့ဟောလို့စာဖတ်လို့သိတာကပညာတိခန္ဓာကနာထုံကျင်ကြိုက်ခဲလေးပေါ်လာလို့နာနာမှန်အောင်အောင်မှန်ကျင့်ကျင်မှန်ခေါင်းကောက်ရင်ခေါင်းကိုက်တယ်ဗိုက်နိုင်ရင်ဗိုက်နာတယ်လို့သိတာကဝိညာဉ်တိရှင်းနော်နောက်တစ်ခါဘိုက်နာနာခေါင်းကိုက်ကိုက်ခန္ဓာရမယုတ်ဝိရဏတညာစိတ်တပ်ပေါ်ပေါ်လာတဲ့ဓမ္မအာလုံးကိုဓမ္မလို့ပြီးလိုက်တာကပညာတိအတိဘယ်နှမျိုးသုံးမျိုးပါဗျာပညာတိဝိညာတိပညာတိအတိဘယ်နှမျိုးသုံးမျိုးပါဗျာအဲ့ဒီအတိသုံးမျိုးမှာနိဗ္ဗာန်ကိုကျေစုပြုမဲ့အတိကပညာတိတောတာပန်တည်ဖို့ကျေစုပြုမဲ့အတိကပညာတိအပယ်လေးဘက်ကလွတ်မြောက်မဲ့အတိကပညာတိကိုကိုငြိမ်းချမ်းရအောင်အကျိုးဆောင်နိုင်တဲ့အတိကပညာတိဒီပညာတိကအတိကျရှင်းလားအဲ့ဒီပညာတိကနေရင်ထိုင်ငုတ်လို့ထိုင်လို့ရတာမဟုတ်ဘူးအခုလိုတရားနိုင်ရင်နဲ့တည်တာရှင်းမလားတရားနိုင်ရင်တည်တဲ့အတိကိုဘုန်းကြီးစာမှာကျတော့အနုဘောဓဉာဏ်လို့ခေါ်တယ်အနုဘောဓဉာဏ်တရားနိုင်ရင်တည်တဲ့ဉာဏ်ဟုတ်လားအနုဘောဓဉာဏ်စာဖတ်ရင်တည်တဲ့ဉာဏ်အနုဘောဓဉာဏ်လို့ခေါ်တယ်အနုဘောဓဉာဏ်မရှိဘဲနဲ့ပฏิဝေဓဉာဏ်ဉာဏ်ဉာဏ်မျိုးအနုဘောဓဉာဏ်ကိုလိုတရားနိုင်ရင်တည်လိုက်တာကအနုဘောဓခန္ဓာမှာပေါ်လာတဲ့အချိန်မှာဒါရင်လည်းဆုံးမဲ့ချလိုက်တာကပฏิဝေဓကမ္မကုအောက်သားလေးပေါ်လာရင်လည်းအောက်သားလေးကလည်းဓမ္မလို့ပြန်ပြောလိုက်ပြီတော့ပြီးတော့နားထောင်တယ်တည်တယ်အဲ့ဒါအနုဘောဓဉာဏ်အနုဘောဓဉာဏ်နော်
Teka, aku pioni ini aku kenal dia. Cina tu boleh, awak tu boleh tak? Oh, temal, temala. Temal tu, temala tu, tidak ini, betul tidak ini. Aku dah kenal apa ya? Ya. Oh, dah temal apa lah lu? Elu sumpah lagi tu jauh. Ayen tongsan ni kalau, naya, mana? Awien, awak. Cina, mana? Ayen orang kok ngasure ada malam. Aku jadi bawa orang lepas tu, oh dah. Dhamma bala lu tiri ni yang lu buat bala. Amma tiri lu buat bala, amma itu tiri sen bala. Kana bapa payah. Kana nyaya so ada apa lah? Nara nama tidak aku kana nyaya lu kalah mau. Aunah aunah tidak aku kana nyaya lu kalah mau. Nyawa kami nyawa lu tidak aku kana nyaya lu kalah mau. Nau piti kata kami nama tidak aku kana nyaya lu kalah mau. Siapa siapa? Siapa? Tapi mau buat apa lagi? ฮะนานๆมาติอยู่แล้วคันๆเนี่ยเอาติแล้วตะกาจ่อแล้วนะตรีสันเนี่ยกูติกูมาพอสรุปได้ก็บาวะจ๋าล่ะจ๋าครับเอ้ยตะบาวะจ๋าอะลูชิมาชิยล่ะใช่ครับแล้วก็นายอะไรกูปุญญ์โหมนายอ่ะสิบาวะดิฮะตะนายติบาวะนะอ่าพ่อนี่นายโทรพี่เรามาเนี่ยเนี่ยสังพ่อสาวาได้กูต้องนายโทรพี่เนี่ยเสร็จไปแล้วตะนายติบีบาวะอะพ่อนี่โหมนายเฉยเนี่ยปี่บาวะก่อนเนาะ เราไปดูพี่เราไปดูสิเดี๋ยวสักเดี๋ยวเราติดต่อไปสิเพื่อเช็คดูตัวเพื่อเราช่วยเราสักนะเช่นนี้จะต้องเป็นไงแค่ก้าวมาพี่เราอกุติมีนาพาเราธรรมะไอ้ธรรมะงาเวทตัวเลยจุลัยพาเราอาณาธรรมะธรรมะนั้นติเอาขนาดนี้จาระตัวเด็ดสาวจีเน่ธรรมะเป็นกุศลเลยเดียร์บาลีสิมาเลยเอาละเนาะใครจะมาลุกนามะเตธรรมะกุอันนี้เราไม่เอาตัวพาสุระชิดตาเลยธรรมะเจตตาเลยธรรมะเอาหน้าเลยธรรมะเจตตาเลย ธรรมะชูได้ทั้งหมดเลยธรรมะชูได้เลยสมมาเลยธรรมะเจตตาเลยธรรมะไอ้ชุดเจตธรรมะนี่เดี๋ยวธรรมะพอแล้วใช่ครับเอ้ยไอ้ขันธ์ธรรมะเศร้าไม่ต้องมาจีไรดูชุดธรรมะเนี่ยเจตธรรมะเนี่ยจะเอาอะไรดีผมก็กูได้เด็กๆกูมีอะไรดีสุดเลยเต็มที่ชัดๆไอ้มาปฏิบัติอย่างนี้สบายยาวเลยแต่เด็กอนุบาลเนี่ยชุดเจตมองเลยสุดละอัตถะในเป็นตัดที่เท่าเขี้ย ชิดตาเลยทุกข์เจตตาเลยทุกข์แล้วนะปัตมาว่าธรรมะนั่นแต่ละปัตมาเลยทุกข์ธรรมะอันนี้สุธรรมะกูตีเอาลงไหมนั่นก็ทุกข์ธรรมะกูตีเอาลงทุกข์หรือติดอะไรอาการจะเรามาไอ้ทุกข์เลยก็ไม่ชนะเลยไม่ชนะเราเพราะนั่นก็ว่านั่นเราเอาเรื่องไรตัวใจสามนั่นมาอยู่กันแล้วเนาะอย่าทำมันจะเข้าใจไหม โลกอะไรนะเนี่ยไม่ได้เลยนั่นก็ตัวตัวอาเจ้าเข้ามาอยู่เนาะตาเดียกเห็นชาเลยนี่กลับไปอย่างกูก็บอกไม่ปฏิเดียร์ไปทำอะไรงั้นอาก็ว่าอย่างกูก็ต้องการตายอาหรือก็ตายอยู่เลยเนาะจะได้รู้ว่าลูกอะไรสิฮ่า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 ฮ
ောင်သူတောင်ဘုသူတောင်မှမယူနိုင်တဲ့လင်းမျိုးယူပြီးတော့အဲ့လင်းကိုကြားလိုက်ဘာဖြစ်ချင်တာလဲခွာချင်တာလဲခွဲချင်တာလဲအဲ့လားအဲ့ဒီဒီလောက်နှိမ့်ဆက်တဲ့ခြေလက်ကမျက်နှာမများချင်သေးပါဘူးဝကျွေးနေတာမှားတာဟာကျွေးတော့အဲ့တော့ဖုံးဖုံးကတရားကိုပြင်းအောင်မဟုတ်ဘူးအတိကိုလည်းတိပီးရင်တိချင်ရင်တိပီးရင်တိချင်ရင်ပြောင်းလို့ဟောပေးမယ်ပြီးတော့ပြောအောင်ဟောတယ်တရားကိုပါလေပြောအောင်ဘယ်တော့မှတရားကိုစိတ်ပြောင်းအောင်မဟုတ်တရားနာတာပြင်းလိုက်တာထုံးမှရှိတယ်အဲ့နော်ပထမတရားဝဲမှာလူနေလာတာစီစဉ်နဲ့ညံလို့တော့ပြမဖြစ်ဘူးဒုတိယနေ့တရားဝဲဒီပြော့သွားတာဟုတ်တယ်ခေါင်းညံ့လို့တတိယရဲ့ပို့ရောလာတာမအားဘူးဒီနိုင်ငံဓာတ်လေးနဲ့ထည့်ပြောမှာအဲ့ဒါနော်ကြည့်တာကြောင့်လည်းအခုဓမ္မကိုခေါင်းကြီးပြောလိုက်ပါပြီအဲ့ဓမ္မနဲ့အာဓမ္မကိုရောစွတ်တာဓမ္မနယ်ကနေတော့အာဓမ္မတွေပူတက်နေတာကိုခွာထုတ်တဲ့လုပ်ငန်းကိုဝိပဿနာလုပ်ငန်းလို့ခေါ်ပါတယ်ဓမ္မကိုဓမ္မအတိုင်းအမှန်တည်းမြောင်စောက်ကြည့်တဲ့လူကိုဝိပဿနာလုပ်လို့ခေါ်ပါတယ်ရှင်းလားရှင်းလားတို့ကဓမ္မကိုဓမ္မအတိုင်းအမှန်တိုင်းမြင်အောင်တို့ကြိုးစားကြမယ်နောက်တစ်ချက်ကျဆိုဒီပရိသတ်ဘောကဘာကြောင့်ထည့်သွင်းဟောပြရလဲဆိုတာကိုလည်းပဲထည့်လို့မှပြောပြပါတယ်အခုတော့နိုင်စေသွားပြီဖြစ်တဲ့အတွက်ကြောင့်တာသူပြန်ခေါ်တာသူတာသူတာ
ตัวใหม่เนี่ยมันเนี่ยเนี่ยนะเนี่ยเสร็จแล้วตัวนั่นนี่นั่นนี่ก็เลยใช้ตัวนะใช้ชอบตัวมาถ้าว่าตัวใหม่เรื่องนี้ใหม่ควรที่จะแยกเช็คแค่ไหนตัวนะตาเนี่ยเนี่ย